Ah
ማርያም ለጊዮርጊስ ከሰላም መንግስቱ አንቲ ኩሎ ታሰግሪ ለቱ ወለኪሰ ይሰግድ ውእቱ
እስመ ሃይማኖት የማርያም ዛትረይኩችም ጨፋ አብለሰች ደብረ ወሳረራ ለኢያሪኮ ጥንቷ ዘጌጋ የተለፋል ኑዛዜ ወተስፋ በትእዛዝ ያቺ አንተ ብሔረሩ ከአሳባር ይጠውር ወርቀይ ገቢረ ቃለ ዚአኪ ወሰን ወከሊ ከመሃሪ ቅዳሴች ማርያም ጸገየ መለኮት ወመረየ በቺ በቅዱሳን ቅዱሳን ዮሳወስ ወዮሴፍ እንተ ገብረ ኃጢአት ዘያደነግጸች ዜና በእንተ ዘመጻግብት አኮኑ ጻድቅ በትጋት ገዝወተ እንጂ አረጉ ስላበዝት ስለታምርሽ ታዋዮት ሰይጣን ወልዶ መሳቅላት መስዋዕትን ከመይራይዛል ዘይገዝም ጸላይ
لغوا سريع دنجل زيت على كامر تشيل حسن يراسي مفت ونوكما يوكسي ለታምርቼ ማርያም አትውቱ ዛስተሶ ከመስዋዕት ዊራይስ መጽጌች ያሰለታምርቼ ዘይነግር የቆቆ ዘፈለሰ ሐዲቆ ብሲ ወቦቅ ዳመዘተግ ታምርቺ መታምርቺ መጽሐፈት ጀብሃየ ክቡር ከመወንጌሉ ቅዱስ ለሕፃንች ብቁር ማርያም ተዋሕደ ትእዛዝ አስርም ዘይቃለች አሐዱን ይቀልል ፈሙ በሰማይ የሚጎቱ ይሞተ ኩሉ ዓለም ለማንተም ኩለትገ ከርስች ማርያም ሳረስና ሐዘነ በከማውታን ከርሰም وسموسنا ورثوا لنفسه بتعمرت جينا ماذا زينا አቤት መርካስ ያገሩኝ ገሮይ በስተቆኝ ድንግል ማርያም ተሰበት አብረች ማጀት ያሰብረች ማርያም ፍሬጽት ወፍሬ አለ ወየውለች እንዘገብር ዘዚያች ፈቃደ اليوم بعد يسكيتك
ነዚኦ ሕፃነ ዘምስለ ማርያም እሙ
አፍክን በኃይሉ ወበጽኑ ለገዳም አዋልድ ኢየሩሳሌም አዚላ ሕፃናት ዘወለደት በኢሩካቤ ማርያም ብዙሃን ባዚለት አንደከምቺ እንገጠሄሮት ቁንጽል ወለተ አናብስ ጉርማን እለ ይጥሁሩ በሃይ ይባርካቸው በምድር መንግሥተ ዓለም እስመ ልማድ ከማሁ ብዝቼ በልባል በማር ኢየሱስ ኩሁም ሲያጓት እግዚአብሔር ማይደር ከመለነ ኢየሱስ ወልዳ ፍቁራት ከመዘያምር ንሱሳ ወእንዘይወርድ ውስተ ምድረ ግብፅ
Yeah.
Ruang zero kalau fana kemana misal apa macam tahu bulan sekitar awal semai lepas gerak awal lain baru masa jadi berarti ada tulisan segala anak segala misal tahu bulan misal sekolah ini. Lepas zero tu hari dulu awal zero zero bulan masa bulan keluarga zina Yesus doa Tuhan. Sabu jiwa Matthew, Gabriel was the Samaritan, Sana Zena Rose of Sabram Satya Puna, Abraham Satya Puna, Sogumur Yodana, Berzana Samaran with Abdulana, Abraham into some brothers, brothers with the Salam and all the Zosan. If always like zero and that program is just one little colors and I can put the Sasa currency as well, Musikan Launa, and all the Pina. Zayat Adana Baron to Israel Kumata, the Buddha Kumay, Amra, Amra, Masuda, Kel, Stage. A movie Kana to our Yakunata, Gutuamat, Bubbas, Kukuano, Sala, the same recipe, Zio, Musan, as a complete. Wazan vivat muze bच्चे को कुरुदान उतारने रसियमी रसी कुर्बान उसला को कुर्बान दस नवारे हमारे मुझे आशा तो बदल जाए फिर तुझे तस्वीर रहा था कहानी में नजर थाना जब काबू
Yeah.
Thank you.
በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ዝክር በሳነ ሰዓት ዘወሳን መንበር ማርቆስ ሐዋርያ ክቡራን መጋቢያን ምስጢር ሰዓት ሃይማኖት ዛጎል ዝክረ ማርያም ዘንዳ ወአመት ዛጎል በሃይ ወአመት ዛጎል በሃይ ወአመት ዛጎል በሃይ ወአመት አባና ወአባ ማርቆስ ወአባ ማቴዎስ ገባያ ለመፍራት ወዘና ነገሮች ሳሉ ጽፎስ ተሳፈታ ማርያም ዘክረ ማርያም ተከማ ተናገሩት ወዘክረ ተላበሩ ወዘክረ ገብረ ዲሆሙ ተአምራተ ወመንክራተ ወሳልሳተ ስጥቶለ ወደሃይቢ መንግስት በብሔረ አጋዚ በመዋለ ጳጳሳትን አባ ዳሉ አባ ገብርኤል ኤጲስቆጶስ ነው አባ ዮሐንስ ማእምር ወሱ ውስተ ብሔረ አጋዚ በሰለስቱ ዓመት በመዋዕለ ውስተ ዘያዕቆብ ዘተሰለጠ ውስተ ኪሮስ በማዕበለ ሰበሰባቱ ዓመት ወበጻለተ አቶ ሊሰዘም ከበዚህ ይህግ ወኩሉ ሰንበት መንገሰው ወኩሉ በዓላት ያህል ማርያም ኢያሱ ወአምደ ተአምር ያህል ማርያም ውስተ ኩሉ አብያተ ክርስቲያናት በአብይ ክብር ወበአብይ ፍስሐ ወበአብይ ትስብእት እስመ ክብርት ይእቲ እግዝእትነ ማርያም ወአልቦ ዘይከብር እምኔሃ ታሕተ እግዚአብሔር ወአንጎዙ ከመ ኢያብጽሑ ለአንበተ ተአምሪሃ ለእግዝእትነ ማርያም ወኩሉ ሰንበት ወኩሉ በዓላቲሃ ለእግዝእትነ ማርያም ወበዓላቲሃ ስዙታ ወሰሙነ ነሐሴ ጽላታ ወአመ አስሙ ሶስቱ ተዝና እስከ እስራው አሜን ሶስቱ መዋዕል ይወር መዓል ከመትንሣኤ ወደ አማስነ መስቀል በአተ ስእና ለእግዝእትነ ማርያም ውስተ ሀገረ ጽርግልያ አበ መካነ ገሪና ወይእቲ ስእል ትመስል ንግሥተ ስባ ወትመጽእ አፍ እምኔሃ አመሥራው አሜኑ ለዝወር አመሥራው አሜኑ ለጥቅምት ወአመሥራው ወአመ ስልሱ ለኅዳር በአታ ውስተ ደብረ ቁስቋም ወአመ አስራው አሜኑ በዘርየ ዘካርያስ ተቋሙ ማንቶት አመ ስልሱ ለታኅሳስ በአታ ውስተ ቤተ መቅደስ አመሥራው አሜኑ ለዝወር እስመ አመሥራው ወሰንዩ በዘመኑ በዓለ ንጉሥ ኤጲስቆጶስ ወሰብአ በዓለ ናቲ በዛቲ ዕለት ወአመቶ ልብሰ ዘይተገበ በገሰት ወመንበር ይነብድ ዲሆሙ ካለ አመሥራው ሰሙኑ ዜና ወአመሥራው ተስዑ ዘወልቁቶ ለመድኃኒት ለዝወር ወአመሥራው አሜኑ ለጥር ዕረፍታ አመ አስሩ ስልሱ ለየካቲት ወሰብአ ወናርጅ ለመመረት ለዘገበ ምስጋና ወለጸዋ ስማ አመሥራው አሜኑ ለዝወር ወአመሥራው አሜኑ ለመጋቢት ወአመሥራው ተስዑ ለዘወልቁቶ ለመድኃኒት ለዝወር ወአመሥራው አሜኑ ለሚያዝያ ወአመ አሜኑ ለግንቦት ልደታ ወእምኔሁ
አማሱን መስከረም በመታ ወደ ለሰለም ለጥቁ ከማብላ ወደ ለካውንታ አንበሳ አማኑን ብሎ እንደታ አንበሳ አማኑን ለዘወ ለስታሁ ለዘወ ውስጥ ለቤተክርስቲያን ተሰለ ደረሰው ለጥማቅ ወይ በጾም መስራት ወንበራር ሰለም ወንደሞ ሁሉ አያሙር ወይዛየን ወየነደጋቱ ወባይ ሞታት ወደ ሰርካሩ ወባአዶሞ ወይሩዝ ነቢር አላም ለንግል ስለስ አነስ እስራው አሉስ ከሰው አምሱ ማቢ ክሩ ማቢ ሳው ወደ ግሊ ተስተሪውን በዝቱ አውስ ወራዘ ለጽራት ምስለ መላእክት ወጻድቃን ወሰማዕታት ምስሊሃ ወተባላት ክርስቲያን ለኢዩ ማለ ወይቆጡ ባላ ማቢ ሳው ማቢ ክሩ አመሳው አንዱ አመሳው ሰሚው አመሳው ሰልሱ ሲሆን አመሳው ነው ማታው مستر أبي معن وعلسنا وعلمه وعلسون بزتكنا ونعطي المزان ورسولنا أول بجونا وعلسنا بسلم بزعكا ولنا لا يمكن أقوم فوز الجوان وعلسنا هو بسلم بزتكنا وعلتنا وعلمنا ودار لستمتع مسعاه وعملت بزمتهم وعلسنا وعملوا لها الليل وقرأت من بأراتها الزكاة بسلم وكلهم ونعود عن تعلمات وانسان وسلاسل ويقولون أن الطلعات كما أرسلت ويجبون وتمر من جميل من آمات استعملت وأسكان عليهم ولا تبع على جسد بالمكرين وأنهم ولا نتعلم وكلهم وسلمت زي بسعها المتكريستيان لسبعة عام حالة من أعوذ بكراهة قصات العقل ذكر تسمون عليه بنو أو أنست لأن كلهم لهم بكريات كلهم وكلهم لهم الإسلام وكلهم كل زكاة وعوز كمية كريستيان اسمه كل أسوأ وكلهم زي سميهم مسافة عملها زدت وعنقوم زدنا عليها من هي الدم والبين أنست من لا تور على تزكية تستجيب لكلها وعلى ولا يتعملك وبروج سامرات يتبعوه إنه أنست مستميت كريستيان والبلد سامي سنة العصور سنواتهم وشيان كروان وعملون ويدورون وحاسمهم ومصامهم وعزارون وعزارون وأرستهم وبهاتهم أنست سليت مغلوبة يتقربنا الأصول وكما نقرب أول في الجبار أسمع لهم ويقولون بسبحة أموال ومعنى ويقول عليه عدوه وعدوه زدنا وتصنع قوة وزدكم المليون جسما ممكن ما قلت من هذا الذكر معايا بلاد كهذا الذكر مساق وكهذا سبيل وضعه وجزي أول عاملين إلى الرسول ويسكت المتابوت سلسلة በስመ አብ ወወልድ ወመንፈስ ቅዱስ አሐዱ አምላክ። በስመ አብ ወወልድ ወመንፈስ ቅዱስ አሐዱ አምላክ። በስመ አብ ወወልድ ወመንፈስ ቅዱስ አሐዱ አምላክ። አሜን። ማርክ ምስራቅ በስመ አብ ወወልድ ወመንፈስ ቅዱስ አሐዱ አምላክ። በስመ አብ ወወልድ ወመንፈስ ቅዱስ አሐዱ አምላክ። በስመ አብ ወወልድ ወመንፈስ ቅዱስ አሐዱ አምላክ። አሜን። ማርክ ምስራቅ በስመ አብ ወወልድ ወመንፈስ ቅዱስ አሐዱ አምላክ። በስመ አብ ወወልድ ወመንፈስ ቅዱስ አሐዱ አምላክ። በስመ አብ ወወልድ ወመንፈስ ቅዱስ አሐዱ አምላክ። አሜን። ማርክ ሰሜነ በስመ አብ ወወልድ ወመንፈስ ቅዱስ አሐዱ አምላክ። በስመ አብ ወወልድ ወመንፈስ ቅዱስ አሐዱ አምላክ። በስመ አብ ወወልድ ወመንፈስ ቅዱስ አሐዱ አምላክ። አሜን። ማርክ
ወጅዳና ለእግዝእትነ ማርያም ሕፃን ውእቱማ እንድለት ስፒት ለወልደ እግዚአብሔር ወኢይትህሎሙ ምስለ አባጋ በረቱ ለክርስቶስ ሮማን ወጉዛን ወቅያን በሰይፈ ቃልሁ ለጴጥሮስ ወለጳውሎስ ወለዘኒ በሰይፈ ቃልነ ለአባ ሚካኤል ወአባ ገብርኤል ወቃሎ ወጉዛን ይኩሉ ጽነነ ይነሳይነ ስልጣነ ዚአሁ ወበንተዚያ አንበሎ አዘን በባሰር ዘኢይትፈታ ዘኢያከብር በዓላ ለእግዝእትነ ማርያም ከበእሁድ ሰንበት እስከ አመ ይመጽእ ወልድ በስብሐቲሁ ለዓለመ ዓለም አሜን።
ወዘሰ ያከብር በዓላት ያለ እግዝእትነ ማርያም ወይገብር ኩሎ ዘታዘዘ ውስተ ዝንቱ መጽሐፍ ብሩክ ወይኩን ስሙ እስከ ለዓለመ ዓለም አሜን። ዘግለጭ ወወድዘች ወእግዝእትየ ማርያም ወክመ ወደሰች ዮሐንስ አፈወርቅ በድርሳኑ ዘይብል ተመስዮ እግዝእትየ ማርያም ቅድስት ድንግል ዘተሰብሖ እምኔኪ እግዚአብሔር ቃል ወወፅአ እምኔኪ ተመስዮ እግዝእትየ ማርያም ዘወፅአ እምኔኪ ለነቢየ ዘበአማን ዘአዘዘ ለወንጌል ግሩፍ ወዘመረቆ ጸሎት በመትወርቱ ተመስዮ እግዝእትየ ማርያም ድንግል እንተ ምንጭ ትምህርት ማእሰረ ሔዋን ማመንን ተገረባ እግዚአብሔር ውስተ ነይ ተመስዮ እግዝእትየ ማርያም ድንግል ማርያም ምድር ቅድስት ተመጽአች እግዚአብሔር ዘይጻን ዲበነብራ ብሩክ ወባው ስትጂ ተመስዮ እግዝእትየ ማርያም ድንግል ዘአስተርአየ እምኔኪ እግዚአብሔር ቃል ዘያዕርግ ቅዱሳን ተመስዮ እግዝእትየ ማርያም ድንግል ዘሰምረክች እግዚአብሔር ይትወለድ እምኔኪ ቃል ዘምሰክመቱ ምስለ መንፈስ ቅዱስ ተመስዮ እግዝእትየ ማርያም አንተ ለዘሐዋርያው አነ ተመስዮ እግዝእትየ ማርያም ድንግል ዘወለችዮ ለአማኑኤል ዘአቀው አይዘበርግላች ንበረ ሙስና ንረድነቱ ሰላም ለኪ እግዝእትየ ማርያም ድንግል እንተ ወለቺ አምላከ እንዘ ይትነሰት መሰረተ ማኅፀንኪ ሰላም ለኪ እግዝእትየ ማርያም ድንግል እንተ ወለቺ ንጉሠ እንዘ ይትረአ ወእንዘ ይትወለድ አንቀጸ ማኅፀነ ድንግልናኪ ወተሰመች እምአመተ መንገተ መድኃኒነ ቅዱስ ሰላም ለኪ እግዝእትየ ማርያም ድንግል እስመ ረከብኪ ሞገሰ እግዚአብሔር ምስሌኪ ጸልዪ ወሰአሊ ለነ ምሕረተ አበኩር ወልድኪ ኢየሱስ ክርስቶስ ከመ ይስረይ ለነ ኃጣውኢነ ተአምሪሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ጸሎታ ወበረከታ ያሉ ምስለ ኩልነ ሕዝበ ክርስቲያን ለዓለመ ዓለም አሜን። በከመ ይቤ እግዚእነ በቀዳሚት ዓመት በፍጻሜ ሕንጸታ ወቅዳሴሃ ለደብረ ምጥማቅ በከመ እግዝእትነ ማርያም ድንግል አመ እስራ ወአሚሩ ለግኖት ዘጉባኤን ሙቱ መነኮሳት ወእምድኅረ ጸሎተ ነግህ ወፈቀዱ ይሁኑ ከመ ይትለአኩ ህብስተ ቁርባን በጾም ግብተ ብርሃን አብይ ዘንኩር ጥቀት ወአለዩ ከመ ውእየ ምኔት በኃይለ ብርሃን ዘኮነ ወእምድኅረ ምስቲት ሰዓት ኮነ ሞቱ ሐመረ ብርሃን በአምሳለ ሐመር ንእስት ውስተ ቀመረ ቤተ ክርስቲያን ማእከላይ እንተ ምስራቅያ ወሶበ ነጸሩ ዘንተ አንኮር ወተሙ ወዘይደምሙ ናሁ ነጸሩዋ ለእግዝእትነ ማርያም ወላዲተ አምላክ ሚካኤል በየማና ወገብርኤል በጸጋማ ወአንበርዋ ለይእቲ ሐመረ ብርሃን ወፈርሁ አብየ ፍርሃተ ወኢያእመሩ ከመ ይእቲ ድንግል ንጽሕት መላእክትኒ እለ ሀሎ ምስሌሃ ኢያእመሩ መዓልቶ ሰሎሞ ወሰሎሙን ከመ ምትሃት እሙንቱ ወእንዘ ያስተአጽሙ ጸውዖሙ ቃለ መልእክተ ሐመር እንዘ ይብል ይትብሉ አነ ማርያም ወላዲተ አምላክ ኢየሱስ ክርስቶስ ወሁሉኒ እለ በየማንየ ወበጸጋምየ ውእቶሙ ሚካኤል ወገብርኤል ወጻሕቁ ሀበ ዝንቱ መካን በትእዛዘ ወልድየ ፍቁር ከመ እፈጽም ለዘአሰፈወኒ ቦቱ በአፉሁ ቅዱስ ወናሁ ትቤጽሕዎ ኩልክሙ ወትትፌስሑ ነፍስሃ ዘኢያሃልቅ አብጽሑ ይእዜ ወሆሩ ሀበ አህጉር ዘጥሩ ሀቤክሙ ወአይድዎ ዘነጸርክሙ ለአዕይንቲክሙ ወዘሰማዕክሙ ለአእዛኒክሙ ወጸውዖሙ ይብጽሑ ወይነጽሩ ተአምራተ ወልድየ ፍቁር ዘአሰፈወኒ ቦቱ ዘሃለዉ ይኩን ውስተዝ ቤተ ክርስቲያን ከመ ይሰብሐ ወልድየ ፍቁር ምስለ አቡሁ በመንፈስ ቅዱስ
ወሰበሰቡ መነኮሳት እግዝእትነ ቅድስት ድንግል በክልኤል ማርያም ወላዲተ አምላክ አፍጦን ወሐዊረ አህጉር ዘቅርብ እምኔሆሙ ወዘርሁ ወነገሮሙ ለሕዝብ ክርስቶሳውያን ወበጊዜሃ ተጋቡ እድ ወአንስት ወደቂቅ ወበጽሑ ሀበ ደብረ ቅዱስ ወሰበበጽሑ ሀበ ቤተ ክርስቲያን ነጽሩ ለእግዝእትነ ማርያም ወላዲተ አምላክ ነቢራ ማእከለ ሐመረ ብርሃን ወመላእክትኒ ቀዊሞሙ በየማና ወበጸጋማ ጸሎታ ወበረከታ ያሉ ምስለ ኩሉ ለሕዝበ ክርስቲያን ለዓለመ ዓለም አሜን። ተአምሪሃ ለእግዝእትነ ቅድስት ድንግል በክልኤል ማርያም ወላዲተ አምላክ ጸሎታ ወበረከታ ይሃሉ ምስሌነ ለዓለመ ዓለም አሜን። ወመጽኡ አዲስ አርባዕቱ ካህናተ ሰማይ ምስለ ማዕጠንታቲሆሙ ወጢሰ ዕጣን ዘሙስኪናሁ ወወፃ እምጽንሐሆሙ አስተርአየ ወመልአ ውስተ መቅደሰ ወወሃብዎ ዕጣነ በበኩሎሙ ወአድነኑ ርእሶሙ ቅድሚሃ ወባረከቶሙ ወነጸሩ አዲ ሀበ አውዳ ለሐመረ ብርሃን ቀዊሞሙ ሕፃናት ለቀተሎሙ ሄሮድስ እንዘይትለአዩ ቅድሚሃ ወእንዘ ይጽአን አሐዱ ዲበ መትከልተ ካልኡ ይቀንጹ ወይትሐቀፉ በበይናቲሆሙ ወመፁ ሀበ አሰርቱ ወክልኤቱ ሐዋርያት ወሰብአ ወክልኤቱ አርድእት ሰገዱ ቅድሚሃ ወባረከቶሙ ሶበ ነጸሩ ዘንተ ተፈስሑ እምብዝኃ ፍስሓ ፈቀደ ነፍሶሙ ትትፈለጥ እምሥጋሆሙ ወሰቢሃ ጸሩ ህወነ እንዘ ይብሉ ሰላም ለኪ ኦ ድንግል ምልዕተ ጸጋ እግዚአብሔር ምስሌኪ ብሩክት አንቲ እማንስት ወብሩክ ፍሬ ከርሥኪ ናስተበጽሐኪ ምስለ እሳቤት ዘመድኪ ወእፎድ ለለወነ ሱት ጸጋ ከመ ትመጽእ ኀቤነ እሙድ እግዚእነ እስመ ኃጥኣን ወነዳያን ንሕነ ወበጽሐ ኤጲስቆጶስ ህየ በዓለ መንበር ዘይእቲ ሀገር ጸርሐ በአብይ ቃል እንዘይብል ባርኪ ለአሌየ ወእግዝእትየ ወእሙድ እግዚእነ ኢየሱስ ክርስቶስ ወሰገደ ቅድሚሃ ወአልቃዶወ ለዓለ መንገዲሃ ወርእየ ኤጲስቆጶስ ኩሎሙ ሕዝብ ርእዩ በእዴሃ ዘይማን ዘተባረክ ለአሊሁ ወላዕለ ሕዝብ ፈለስተ ጊዜ በትምህርተ መስቀል ወወደሳ ኤጲስቆጶስ ምስለ ኩሎሙ ሕዝበ ህቡረ በከመ ቀዳሚ ወኩሎሙ አሐዱ ዞቦ ሃይማኖት ወፍቅረ ሰማዕታት ወጻድቃን ቅዱሳን ወዘይገብር ተስካሮሙ ወዘይስእልዎ ለእግዝእትነ ማርያም ወላዲተ አምላክ ከመ ታርዮሙ ኪያሁ ወይበጽሕ ኀቤሃ በጊዜሁ ወይሰግድ ቅድመ ሐመረ ብርሃን ዘሃለወት ኀቤሁ ቅድስት ድንግል ወትባርክ ወትመይጥ ድኅረ ወይሐውር ወሰበ ይናድቆ ለዘይሐውር ሰማዕት ካልእ ወይትሐቅፎ ወይተአምሆ በበይናቲሆሙ ዘይቀድምሰ መጺአ እምሰማዕት ሰማዕታት ማር ጊዮርጊስ ወቴዎድሮስ ወመርቆሬዎስ ወገላውዴዎስ ወካልአኒሆሙ እምሰማዕታት ወኩሉ እምሕዝብ ሶበ ሰአለ ዘይብል ወፍቅየ ቅድስት ድንግል በክልኤል ማርያም ወላዲተ አምላክ አብጽሒ እገሊሃ ታብጽሖ ሰዊሃ ለእመ ኮነ እምሰማዕታት ጊዮርጊስ ይበጽሕ ቅድሚሁ ተጽኢኖ በፈረስ ጻዕዳ ወይነጽርዎሙ ኩሎሙ ሕዝብ እዘይሰግድ ላቲ ወሪዶ እምዲበ ፈረሱ ወትባርክ ለአሊሁ በእደዊሃ ወትባርኮ ይትመይጥ ድኅረ ወይሐውር ምስሊተ ወእምዝ ይጽአን ፈረሰ ወይሐውር ወኩሎሙ
ህዝብ ይመጽኡ ኪያሁ ወከማሁ ኩሎም ሰማዕታት ወጻድቃን ወይፈቅዱ አሐዱ ምስለ ይነጽርዎ ወይበጽሕ በአርአያ ዘኮነ በሕይወቱ ወበአርአያ በነፍሱ ዘኮነ ይጽአኖ ቅድመ ለእመ ኮነ ጻዕዳ አው ቀይሕ አው ቀሊመ ጸሊመ እስመ ለኩሎሙ ሰማዕታት ቦሙ አርአያ እሙር ወፈረሰሙኒ ከማሁ በከመ ስዑል ውስተ ስእሎሙ ለማር ጊዮርጊስ ፈረሱ ጻዕዳ ወለቴዎድሮስ ፈረሱ ቀይሕ ወለመርቆሬዎስ ፈረሱ ጸሊም ወከማሁ ለበንኮሳትኒ ለአባ እንጦንስ መቶ አምሳል እሙር ወልብሱኒ ከማሁ ወለአባ ለቃርስኒ ወለአባ ሲኖዳ ወለካልአኒሆሙ እስከ ሊቃነ ጳጳሳት አባ አብርሃም ወአባ ማርቆስ ወአባ ማቴዎስ ወዘይመስሎሙ ለመሰአለ ስኢለ ሀበ እግዝእትነ ማርያም ወላዲተ አምላክ ዳበጽሖ ወትባርክ እምኔሃ ወይነጽርዎሙ ኩሎሙ ለሕዝብ በአርአያ ዘኮነ የአምርዋ እንዘ ሀሎ በሕይወቱ ወኤጲስቆጶስኒ ሶበ ይዐርፍ ይበጽሑ ሰብአ ሲመቱ ሀበ ዝንቱ ደብር ወይስእልዋ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ወከመ ይነጽርዋ ታበጽሖ ሀቤሆሙ ይልእዋ ወእንዘ ተባርክ እምኔሃ ይትፌሱ ውእቱ ወለእመኒ እምክርስቲያን እለ ሞቱ ይድህኑ ወይስእል እሁ ከመ ታርዩ ለእሁ ዘሞተ አብኒ ዘሞተ ወወልዶ ወወለትኒ እማ ወመንቲሲሃ ታበጽሖ እግዝእትነ ቅድስት ድንግል በክልኤ ማርያም ወላዲተ አምላክ ውስተ ክበበ ቀመር ወይሰግዱ ላቲ ወትባርኮሙ ወነጺሮሙ አሕዛብ ይትፈሱ ብዙኃ ምስለ አዝማዲሆሙ ወይወድስዋ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ወይሰኩ ክብራ በልሳኖሙ ወውሃቦሙ እግዚአብሔር ወይከውኖሙ ከመ ዘሃለው ውስተ ሰማይ በእንተ ፍስሓ ዘረከቦሙ በይእቲ ሰዓት እምነ ጸሎተ ወላዲተ አምላክ ወላዲተ መድኃኔ ዓለም ተፈደፍር ስኢለ በእንተ ስርየተ ኃጢአቶሙ ወእምብዝኃ ፍስሓሆሙ በርእየተ ገጻይ ይብልዋ ለእለ አሐዱ እምኔሆሙ ብእሲ አስተርእዩ ሊተ ኦርትየ ቅድስት ድንግል በክልኤ ማርያም ወላዲተ አምላክ ካልእ ልብሰ ኢሃሎ ላዕሌኪ እዜ ጸሎታ ወበረከታ ይሃሉ ምስሌነ ለዓለመ ዓለም አሜን። ቅድስት ማርያም ወላዲተ አምሪሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ጸሎታ ወበረከታ ይሃሉ ምስለ ኩልነ ሕዝበ ክርስቲያን ለዓለመ ዓለም አሜን። ወይእቲ ትወልድ ልብሰ ወታስተርእዮሙ በአመ ታስተርእዮሙ በልብስ ሐመልማል ወበአመ ታስተርእዮሙ በልብስ ዘህብረ እሳት ወበአመ ታስተርእዮሙ በልብስ በህብረ ሰማይ በብዙ ህብረ ልብስ ዘዚአሁ ታስተርእዮሙ ለእለ ይስእልዋ ወይትትሄልዮሙ ስእለቶ ወለለ ጊዜ ትወልድ ልብሳ ይንጦላ ቅድሜሃ ልብሰ ብርሃን ወትሰውር ህዝበ ወህዳጠ ወዲያ አህተተ ውእቱ ልብሰ ብርሃን ቅድሜሃ ወታስተርእዮሙ ለሕዝብ በህብረ ልብስ ዘሰአልዋ ወአብይ ልትፌሱ በእንተ ዝንቱ ወፈድፋድ እንተ ይትፌሱ ሶበ ነጸሩ አዕይንቲሆሙ ኩሎ አሐዱ አዝማዲሆሙ በአርአያሁ ወበአምሳሊሁ ዘኮነ ላዕሌሆሙ በሕይወቱ ጸሎታው በረከታ ይሃሉ ምስለ ኩልነ ሕዝበ ክርስቲያን
ለዓለመ ዓለም አሜን። ቅድስት ማርያም ሃሌሉያ ሃሌሉያ ሰላም ለከ ዮሐንስ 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 ሰላም ለክሙ ሐዋርያት ጴጥሮስ ጳውሎስ ያዕቆብ ዮሐንስ ወንድርያስ ፊልጶስ በርተሎሜዎስ ቶማስ ማቴዎስ ዮስጣኔዎስ ወአንድርያስ ሉቃስ ማርቆስ ያዕቆብ ኤጲስቆጶስ ሰላም
መድኃኒነቱ ስለመጣና ያሉ ሳይን ያሉ ማቀም ስለተነተና ገለመን እግዚአብሔር አቡነ ساكن ملكوتك لفتاك السماء كما تكبر من عالم الأسماء المعلومة እግዚአብሔር አሁን ይቆም ተክልተ በስም ሰይሰሚከ ሰለሰን ዘመለኮቱ ኃይሉ አንተ ለሰግድ ለመለኮትህ ከሰሳር ከምድር ለባለመያው ትኩን በእንስሳ ማደረ እግዚአብሔር ገባሪ መላእክት መምክረን ጸውር ድደው ኃይልክ ዘጥነ በመፈረ ወንዘት አንስ መሰረተ ጽዮን ገመረ ሰግድ ለመለኮትህ ገባሪ መላእክት በተመ ወመስሊያው ሰዓትም ለነቢያት እግዚአብሔር ኃይሉ ወአዳቢ ነፍሴው ተሰጥመው ደካሚየ ተጨመረት ከወለድ ቢልማሙ ከመወላዲት ለወለድ ጸውር ለካሙ ሰግድ ለመለኮትህ በኃይል አምነን በለደንስ ዘተባይን ማንጻተ ማለ ወይም ካንተ እግዚአብሔር ፈላይ ሰይዳን ለገስ ዘታሊከ እግዚአብሔር ነው ያናቢያ ሰለላከ በቀሪያ ሁሉ ተግዛዝ ሰግድ ለመለኮትህ ፈጣሪ ሰቶ ይመለሳት ካለው ሰገሰ ጎሪ ከላይ እግዚአብሔር ሳን ተአቅበ ማይ አዳም ገብረከ እግዚኦ ኩሉ ሰናይ ወአልዮቱ ይተም ወይተሳ ገብረከ ነላይ ሰግድ ለመለኮትህ ዘፈጠረ ቀዳሚ ሰማይ አርያም በወባህሪ ምስጢር የተፈርጓሚ እግዚአብሔር በወጣኔ ተፈጻሚ ስም በክሮትከ ህሊና የነገር ምስጢር ቋሚ ወይ ካህሎ ለአባህሪ ከይስሚ ሰግድ ለመለኮትህ በራእየ ደስ ለተፈጥሮ ብርሃን የቁልሰት ወይሳም ማህበሩ እግዚአብሔር ብከ እስከነ ተረሩ ዲያብሎስ ወጥቃሚና አምላዊ ከመንበሩ መላሳሩ ወረዳን ኮሩ ሰግድ ለመለኮትህ ተፈጠርከ ንፋስ ወበቶ ረሰከ ጠባየ ፍጥረታ ቅዱስ እግዚአብሔር በረካብ ወሰሰ አስተንፈስ ውስጥ አፍየ መዓዛ ሕይወት አዲስ ወማ ስጋ ወነፍስ ዘይከውን ፈውስ ተአምር ዘገብረ እግዚእነ ወአምላክነ ወመድኃኒነ ኢየሱስ ክርስቶስ ሰአሎ ምሕረቱ ይሃሉ ምስሌነ ለዓለመ ዓለም አሜን። ወሰበ ፈጸመ ዘንተ ነጊረቶሙ ለአለዩ በጽሑ ቢታንያ እንተ ሀለወት ማእከለ ኢየሩሳሌም ወቤርጋኖስ ወቤቱ ህየ ቤተ አልዓዛር ወጽርሐ በጽሑ ፈለገ ዮርዳኖስ ወሰመሪሁ ዮሐንስ ለእግዚእ ኢየሱስ ጸርሐ በልዑል ቃል እንዘ ይብል ነዋ ለቆሙ ለእግዚአብሔር ዘያትት ኃጢአተ ዓለም ዝንቱ ወልደ እግዚአብሔር ዘመጽአ መድኃኒት ዝንቱ ውእቱ ነገሠ ነገሥት ዘተነበየ በእንቲአሁ ዘካርያስ ዝንቱ ውእቱ ዋህዱ ለእግዚአብሔር ቀዳሚ ዘእንበለ ስሕተት ወሰቢሐ ጸው እግዚእ ኢየሱስ በዮሐንስ ወይቤሎ ዮም ይደልወከ ከመ ትፈጽም ሕገ ወትኩን ስምዐ በዘሪከ መኃልየ ቀንሚ እስመ መጽአ እግዚእ ጥምቀትየ ወአውስአ ዮሐንስ ወይቤሎ ሊተ ይደልወኒ ከመ እጠመቅ እምኔከ ለምንትኑ መጽአከ ትጠመቅ እምኔ እንዘ አነ ገብርከ ወይቤሎ እግዚእነ ይደልወከ ኦ ዮሐንስ ከመ ትትፈሣ በጥምቀትየ
እምኔ ወይትፍራ አእምር ከመ አንተ ታነብር እዴከ ዲበ ርእሴ ወአነ አጠምቅ ሀለ ነፍሴ ወአንተ አንብር እዴከ ላዕለ ርእሴ ወትበይ ትእዛዜ ኦ ዮሐንስ ዘበእንቲአሁ መጽሐፉ ውስተ ዓለም ወከመ እፈጽምከ በትንቢተ ዘተነበዩ ነቢያት በእንቲአየ ወበጽሐ እግዚእ ኢየሱስ ውስተ ዮርዳኖስ ወሰበርዮ ዮርዳኖስ ሰማዕተ ወገብአ ድሬሁ አርብዓ በእምነት ወኮነ ማየ ከመ አብርሃም እሳተ ወይቤ ዮሐንስ ወንጌላዊ አማን እምለክሙ ርኢክሙ አነ ርኢክዎ አነ ለዮርዳኖስ ገብአ ድሬሁ ጎየዩ እምቅኔሁ ለእግዚእ ኢየሱስ ወክርስቶስ ወንዘ ይብል ቁም በመካኒከ ጊዜ ጥምቀቴ ወይትገኝ ወእምሰመየ ጠማየ ወቆመ ከመ ይትፈጸም ቃለ ዳዊት ነቢይ ዘይብል ይኩን አያት ወፈሩ ወካበ ይቤ ምንተ ኮንቲ ባህር ዘጎየች ወአንተኒ ዮርዳኖስ ዘገባከ ለሄከ ይቤ ዳዊት ዘንተ በትንቢት በእንተ ወየት ባህር እምቅድመ ገጹ ለእግዚእነ ኢየሱስ ክርስቶስ ዘመጻ ይኮንን አለ ምድር በጥበብ ወሰበርየ ዮሐንስ ጎየት ዮርዳኖስ ወሪአቶ ተረ ወተመይጠቶ ቃለ ሀለ መቃሉ ዘቀዳሚ በትእዛዝ እግዚእነ ኢየሱስ ክርስቶስ ልዕለ አብየ ረአደ ወሰገደ ቅድሜሁ ለእግዚእነ ወይቤሎ አምላኬ ወእግዚእ ተሳሃሎ ለገብርከ ወእልደ አመትከ ወኢትገብር ያምር ሊሁን ዲበርእስከ እስመ ይደልዎ ለእግዚእ ይትሃት አለ ገብሩ እስመ አንተ እግዚእ ወአነ ገብር አንተ ንጉሥ ወአነ ላዕል አንተ ፈጣሪ ወአነ ፍጡር አንተ ገባሪ ወአነ ግቡር አንተ ኃያል ሰማያዊ ወአነ ምድራዊ ድኩም አንተ ወልደ እግዚአብሔር ወአነ ወልደ እጓለ እመሕያው ወይቤሎ እግዚእ ኢየሱስ ግበር ኩሉ ዘአዘዝኩከ እስመ ይደልወከ ትግበር ዘንተ ሳሮ ምሕረቱ ያሉ ስል በቤተ መቅደስ ወታንገች በፈሊስ ሀገር ዘታወዲ በተስናስ አማገኝም ሰንፍቋንቻችን አልባናት የርቻል ዘከመ ዝናቤታ ሰማይ ተጫን በማለት ይቻል ስለጋተችን አምረተ ቀይት ጀረዳ ባህር ኦክሮሲያች በሀገር እጁ ይላል ተከበበት ለዛ መሳቆች ውስጥ ምትረበራ
አጥባት ጄ ሰባሮ ሳይዛ ጋር ቢዋሪ መሳነች እስከነፈራ በጋይ ከስ ሰዎች ስለጻነች ያቃዳለች ወይ እንጂ ሶስት ልጅስ ከሰው ወደ ምግቦች ወስብ ያውች ያነደለ ምስለ አራዊት ወሰደብረ ቁስቋም ምስር ሚእሱ ንጋተ ወራት በሳች ዝግ ማርያም ማይ ረስ ካበለው ሙክሌት ቢያተበረች ነገር አንበች ወድረ ቆነች ይሰይ ኦስ ደምዛን ዝግ ዘይታ ምረኛ ጋር ያቆን መግብ ታቀች መተነስ ጋር ተቀረ ማዘነች ያመከረች ወይ ወጋች ፈጽሞ አይወት ፈቃደ ረጻች ወሰቆሎ ፍርጅ ማገር ማገር ወጣፍ ዘረገች ሰረቆና በዘበዛለም እንደሮ ሲለጥራ ረስካቤት ወለች ስለቢ ከማውዘ መኮነ ጽድቅም ያች በጋዘት ወይስ መጋጣ ቁሲን ወራሰ ዘናዛዝ ዜናስተክ ነው ሆነ ጽድቅ ማይረስ ያመረመረ ተልቤ ወአማን ሁሉ ለሰባሎ ነው ግን ሰኩኑ ዘረፈቦ ሰማን ግዳተ ቸኮለ መስኒያድካም የዲደ አበገብ ነቤተ ወሃበሃ ወፍኖተ ጻቤር ሰዓት ይኮን አንበች ሰዓት ጻቤር ሰዓት ቺያቺ
መስቀል መስጠሚያ መሰለ ቦዛ ሰመጀው አይራዘን እስካሁን ተሳሙታን ሰውን ልጅ መደለ ወደ ሙሳት መቃብር ጉዱን አመይመጽ ወልጅ ወታይ ደመቀል ተሰጊ ወአሚሃ ይበክዩ ለወገቦ ተማይጸለበ በካየች የይርከበነ ላይዎ በተንግደቶ ለወለች ወበንተ ስግደቱ ለፍቁርች ወበንተ ሞቱ ለዋህደች እምከመ ተሳተፍነ ሐዘነች አስተሳትፈ በሰሃች ሌተኒ ገብረች ወላዕለ ኩልነ ወለነቢያትች አግብርተ ዋይማተች ለዓለመ ዓለም ጸሎታ ለማርያም ወስደታ ጸሎታ ለማርያም ወስደታ እግዚኦ መሐረነ ባርከነ እግዚኦ አምላኬነ ተባረከ ጸሎተነ ወተስአለነ Alay maharaj suratul sahan selina ulana nabina Instagram ulana mungkin kau lalu haskal jadi ram suratul sahan kita nak makan anak susu surga itu susu kita sahaja kita cari makan. Hasil apa kita tu pulang pulang pada itu bersama seserana mereka bisa sekat cuma tak sempurna. Amu sudah hangat bersama itu orang juga kan sah masuk ke semua kapal nombor lalu bersekutu turut bernasa musuh hati berenya untuk kubah balara kawan bertazin bertan sebab berkhab tatin hati asli kahal untuk asal untuk kubah hati berenya untuk kubah terbaya alami
باص بس أول بس تقول الناس محاسب من الحكومة ما لهم ومحارب عن البلد متكسرهم كان زاوية مرنا على محاكاة التلعب زوجة الأسماء الصعام طبعا نزل عن عطونا وطعنا على صار وصار زاوية الله عن على محاكاة زعم محاكاة بس على معي وعلى محاكاة في سكان ولو صوت الأسماء أو كان بلد كامل من الأرض وميدان الإنسان ومنصر من حاجة من حاجة الدرجان رجلنا سكيلنا نعسينا رجلنا زاوية مثلا صاروا كسروا وتستمتعنا الناس عم يصعدون ولا هم الزواج صحيح حتى أيام الدنيا وقوع الجبال وتعني وبذل المسؤولين قالتنا كلمنا بكت سكون قالتنا بقى وسكون وبذل الجزاء أن مرحبا بكم سلام عليكم سلام عليكم وبذلك أقصات الأسلوب قصات الأسر والسنية وعايزين على المستسلم لزمن العالم لنا كريم وقصات بدأت على زين لنزعت ما تشوف كنا استماع وكل ساعات عند السيد سيقام وجود صحاب ونبذة لأن الفلوس أسمعين وكتاب ونتائج ما نصنع عن الموضوع مثلنا لجهتنا لهواتنا نحضنا ذكر الرسول صلى الله عليه وسلم قبل أن نبنى وقبل بدن فبعدين عن سؤال محارم وبازل علمنا وعدة القصة مساحات مساعدة وهم كم سبارة لنا وبتات الرجل حيل الدبن سؤالنا وغيرها لنا وصعب ما نقول من مزيد عن كم مساعدة الألم كتبنا ومعلومة وتفاعل كم يتكم بصعب سؤال الناس اللي عملوا مزيد سبارات أبو إسماعيل مساعدة سعادنا وبتات المسوس مسؤول ومسؤول سن كل ست أهم وزمن كانوا مساعدة على العالم أمين ناصر العبد الصالح ولا تتقل إلى رسول الله ولا ناصر الصالح ولا ناصر الصالح عنه يرسلكم ولا معلوم لما يوات ولا ولا سمعت ولا سمعت وصلى لو صمت سمسار عم سالني يقول أو عم سالني يقول من المحزون نزل آمين أبو رسول الصلاة
እግዚአብሔር አምላክና አብርሃም ባና ቤተሰብ በቀንው አብርሃም ወደ ኤልያስ አባቅር በለስ ዳዊት አብርሃምና ያውሳው በደም ወደ ተሳደቀ ማለት ተቀበልጋ ወቁል ቅዱስ ባል ዘምሮ ወደ ሐቅ ባሪያው ወባው ቁርባን ተቀበል በጫታ ለኩም ዘዓለም ይመስመጽ ሰናይ ዋቀፍ ነው ቅዱሳን ዘላለም ዓለም አሜን ቅዱሳን ዘላለም ዓለም አሜን وجزاء كل جزاء الله راجع بالسنزل على زواب الطموح معكم ما قاعد البيت كمان بعد قدس وبس كاسنا جالس السنزل على زواب وكل جزاء الله نبعكم بيتنا قنا يلقى وقنا مرعز بس كم زوار قالوا بس ما يقولنا وينزلوا وكان زاكم خلاص مروا وينهم يرجعوا باربان سايهم شعلي ونفس مسكالا بس ما نعرفوا فوز النقول أبو البوكس كدسون لا كدسونا بعد أبو البوكس كدسون سلام أبو البوكس كدسون كدسون قبل أبو البوكس عن زلالة مالنا بين حقي سرهم قبل قوم ربان زديد مبارك تلفون ونزع عزيز يا رب الله نقول آمين وعد كتاب العدس نقول آمين رب تسبلوا آمين ونزع عزيز يا رب الله نقول آمين وعد كتاب العدس نقول آمين زغن بس كل سبرات يصبروا آمين وتزعز يا برا الله نابروا آمين وعد بيتام العدس يصبروا آمين كلنا مسجد زغن بس كل سبرات يصبروا آمين العالم عن تساوي بس كل قال كبر بقالكم عن العالم عالم آمين وقلنا حواتين عاتين من تسمى سوات تصليوا እግዚአብሔር ስለሙኛው ምስማቃናች በቅዱስ ተስካና ዘወር ወከሰለም መስዋዕት ወከሰለም አሩ ዘካስ መስዋዕት ተቀበሉ መስዋዕት ተቀበሉ ሙሉ ዘውላ ሲቀበለካ
ነሳቡዲዋን ማቲው ገብረው ወደ ሰማይ ወደ ዝናው ወደ ሰማያት በል وعبد السماوات يكون كلهم من بتقدس القدس كلكم معلوم እግዚአብሔር እውነት ያለው አምላክ አምላክ ሁሉ በዚህ ተበረታው በታዘዘን ስመረው በታዘዘን ስመረው በታዘዘን ስመረው በታዘዘን ስመረው ፍርሃት እግዚአብሔር አብዝልን አይሆንና ተቆልበል
ኦ
وقل يوسف الزكاة براءة المعوذ من عن تكون المكرم استقامنا نعلم ما ستنا وفي كانوا بس زاد كانوا بس صوب زعل كل ما عادوا بعد قالوا زعل كل عادهم أي بعد قالوا زل كان بجونا زعل بس الإنسان كانوا زنا يتنسى صار صار كذا زعل بس تسليم لما زلت عم زكي بدرك أسمع بيتا ساسة لكن زبادة وكذا كمان لمن بين زبان كسود نصاب تاتينا جاتين عواتين عاتين زين تروم باقي قال خلون أكون سوي كار سماج دلو كلهم من الله سبحانه كائن ربي ما إذا سكنا وما سعى لنا مصر ما يجابلنا بدون كيرنا نزود زوجة كل فاسدي ويروان زراوي كاتزان دلنا كان يسمع كل تعامل وأكون سوي تعامل تنعى كاتنا سيداونا وارنا خزنا تقول ربنا تعيو يسلو بك قبل وذكر براس كنا نوما كبتا وسعنا وابدا الله رحمة زوجة وكنا دون عرب ولا رمزون زمان وان صاحب عرب حدود وسجنوا مساعد العالم عالمنا من زعل زيادة كل قصر وكان جاوبون كلهم المنان نعم نسيت هم باقي كان هم باسل سوزا ونوبس سوزا ونوبس እግዚአብሔር ወበረዛነ ገረና ምሳት ነሰሰም ሰላም ለምናሎና ናቶነት ወንዘከነ በገና ምታይሞና ለምናሎና ዛን ፈጸምታለ መንፈስ ቅዱስ ከዶና ምታበና ለምናሎና እግዚአብሔር ከኩል መከራና ፍጹም ትዕግስት ጽናት ገበና ምትዘንታ ነፍሳት ለምናሎና እግዚአብሔር ሰቆጥረና ምቶቅሳት ነቢያት ለምናሎና نساتهم كنزس مرحنا وكنزس مرحنا من تخبرنا عدنا وتخبرنا من تلاكنا ولدنا من اللونا لكن هذا سمعتنا في بسم እግዚአብሔር كمنا من قدسان سماعتات من اللونا لنسعود قوانا يموت كابسي كبلت كقالوا ولبيت كسانا قبلتان ساتم يمو እግዚአብሔር ነው እግዚአብሔርናቱም كلنا ننزل سرق አጳስ አባ ጴጥሮስ من ትውጭ ጳጳስና አባ ጳውሎስ من اللونا እግዚአብሔር ለክነ ስልጣን ካባቱ ከሐመት ጋር ንብራት ተሳም ተሳም ተቆም ጻሙን ማሁደን ተሳስን ይምናልሆና እግዚአብሔር ወጭንቅልና ቆም ብልጽና ቆርቦም ጻሙን ፎረም ትዝክር ምን ትዲያቆናት ይምናልሆና እግዚአብሔር ለተወለደው ፍጹም ትጋት ቆም ትዘራላት ዲያቆናት አንበብ መጽሐፍ መዘምራን ይምናልሆና እግዚአብሔር ለማንም ዘመዛት ተሰቀሙ ከስኩልስ አብልበን ከሐደረን ሳምን ተቀበል ምን ተወለዳን ብለዳሴ ብለን እንደምናልሆና እግዚአብሔር አክሊል ድንግልና ክቦም እግዚአብሔር ውሉድና ዋልን ከሆኑ ሳሙን ማቀበል ምን ተናገር እንደምናልሆና እግዚአብሔር አስብ ደግሰም ክቦም ተጉሳ ስራት እንደምናልሆና ንጽሕና ኮይኖም ኩሉ እግዚአብሔር ፍጹም ሃይማኖት ክቦም ተዝባውያን ምእመናን እንደምናልሆና እግዚአብሔር ሰናይ ዕድልን ሓጢኦም ሓዳያቶም ምስራይ ናይ ካልኣይ ልደትን ክቦም ማሕተም ቅድስት ሥላሴ ካሕቶም ተሓደስ ሳምንት እንደምናልሆና እግዚአብሔር አቡ አልቡ ሰላም ክቦም መፍቀር አምላክ መድሓ ገርና እንደምናልሆና እግዚአብሔር ፍርሃትን ጥበብን ክቦም ምእንት መኳንንትን ሰበስልጣንን እንደምናልሆና እግዚአብሔር ለነፍስ ወከፍ ዝጥዕመ ዝሕሾን ጥሪት ኣቐዲሙ ክሓስበኑ ክሓለሉ ምእንቲ ኩሉ ዓለም እንደምናልሆና እግዚአብሔር መገዲ መክበርዖምና መሕደሪ ካብ ሰላም ክመጽኦም ምእንቲ ባሕሪ ቤብስን ክሰባት እንደምናልሆና እግዚአብሔር ምእንቲ ናይ ዕለት ስሳን ክቦም ምእንቲ ጥሚዖም ጽማን እንደምናልሆና እግዚአብሔር ፈጺሙ ከረጋጎም ለሕዝናትን ግያን እንደምናልሆና እግዚአብሔር በማሰቶም ኮይኖም ስራ እንደምናልሆና እግዚአብሔር ለናባገርን ኮይሶም ምርቃት እንደምናልሆና እግዚአብሔር ደግስን ትምህርትን ክቦም ፍጹም ተዋጎም ከፍሎም ምእንቲ ሰሰሉ ሰባ እንደምናልሆና እግዚአብሔር ሞቱ ክቡሶም ምሕረትን ጸግም ክልከሎም ምእንቲ ሕሙማን ድውያን እንደምናልሆና እግዚአብሔር ንዕረፍቲ ቦታ ክቦም እንድጥሞም ቅዱስ ቤተክርስቲያን ስሞት ሰባት እንደምናልሆና እግዚአብሔር በጠሎም ክሓስብ ካብ ቁጥዑና ምሕረት ተመሊሱ ፍጹም ዕረፍቲ ክቦም ምእንቲ ዝበደሉ ኣቦታትና ኣሕዋትና እንደምናልሆና
እግዚአብሔር ሰላም ትብሊስ ለሐዘን ምን ተስናም ምናለና እግዚአብሔር አምላክ ሰው ሰላም ብለን ምክንያት አምላክ ምናለና እግዚአብሔር ምድር ዝራን ዘጸት ግባም ትፍረም ምን ሁሉና ሰላም ምን በሰላም ከነና ምናለና መንፈስ ቅዱስ ተስል አዲና ጽጉር ዓቢ ስሙት ንካ መሰረ ነቢያት አያቀን ሰላም ሰሚያውበን እግዚአብሔር አምላክና እንሰ
መልእክተ ጳውሎስ ናስባት ቆላሲስ ምዕራፍ 1:12 ካብቲ ብፍቃድ ኣምላክ ሐዋርያ ክርስቶስ ኢየሱስ ዝኾነ ጳውሎስን ጢሞቴዎስን ሓውን ናብቶም ብክርስቶስ እምነት ኣሕዋት ዝኾኑ ኣብ ቆላሲስ ዘለዉ ኣመንቲ ካብ እግዚኣብሔር ኣቦና ጸጋን ሰላምን ይብለትኩም። ብዛዕባ እታ ክርስቶስ ኢየሱስ ዘላትኩም እምነትን ንኩሎም ኣመንቲ ዘለኩም ፍቅርን ምስ ሰማዕና ኩሉ ሰዓት ምንታኻትኩም እናጸለይና ንኣምላኽ ኣቦ ጎይታናን መድሓኒትናን ኢየሱስ ክርስቶስ ነመስግኖ ኣለና። እቲ ቃል ሓቂ ወንጌል ቅድም ናባኻትኩም ምስ መጸ ብዛዕባ እቲ ንሱ ዝህቦ ተስፋ ሰሚዕኩም ነርኩም። ስለዚ እምነትኩምን ፍቅርኩምን ኣብቲ ኣብ ሰማይ ተዓዊርኩም ዘሎ ተስፋ ዝተመስረተ እዩ። ከምቲ ወንጌል ካብታ ጸጋ ኣምላኽ ሰማዕኩምላ ሓቀኛ ምዃና ብኩሉ ወገናት ዝተረዳእኩምላን መዓልቲ ጀሚሩ ኣባኻትኩም ዝፈርየን ዝተዘርግሖን ከምኡ'ኻ ኣብ ኩሉ ዓለም ይፈርን ይዝርጋሕን ኣሎ። እቲ ፍቁር መታዓይተይን ኣብ ክንዳና እውን እሙን ኣገልጋሊ ክርስቶስ ዝኾነ ኤጳፍራስ እውን እዚ እዩ ዝመሃረኩም። ብዛዕባ እቲ መንፈስ ቅዱስ ዘለኩም ፍቅሪ እውን ንሱ እዩ ዝነገረና። ስለዚ እውን ንሕና ካብታ ሰማዕናላ መዓልቲ ጀሚርና ብኩሉ መንፈሳዊ ጥበብ ርዲእትን ፍቃድ ኣምላኽን እንታይ ከም ዝኾነ እቲ ገንዘብሉ ሙሉእ ፍልጠት ምእንቲ ክህልወኩም እናለመና ብዛዕባኹም ካብ ምጽላይ ኣቋሪፅና ኣይንፈልጥን። ብሰናይ ግብሪ ዘበለ ኩሉ ፍረ እናፈሪኹም ብፍልጠት ኣምላኽ እናዓብኹም ንዑ ዝበቅዕ ህይወት እናነበርኩም ንጎይታ ብኩሉ ምእንቲ ከተሐግስዎ ንጽሊ ኣለና። ዓብይ ትዕግስትን ጽንዓትን በቲ ክቡር ሓይሊ ረኺብኩም ብኩሉ ሓይሊ ምእንቲ ከተበርትዑ ነቲ ግደ ርስቲ ቅዱሳን ዝኾነ መንግስቲ ብርሃን ዘብቅዓና ኣቦ ብሓጎስ ከተመስግኑ ንጽሊ ኣለና። ንሱ ካብ ስልጣን ጸልማት ኣውፃና ናብታ መንግስቲ ፍቁር ወዱን ኣእተወና። ካብኡ ድሕነት ማለት ሕድገት ሓጢኣት ኣሎ። Oh,
መልእክት ያዕቆብ ምዕራፍ 1 ካብ 1 ክሳብ 13 ካብቲ ናይ ኣምላኽን ናይ ጎይታናን ኢየሱስ ክርስቶስ ኣገልጋሊ ዝኾነ ያዕቆብ ነቶም ኣብ ኩሉ ዓለም ተበቲኖም ዘለዉ ህዝቢ ኣምላኽ ሰላም እምነትን ጥበብን ኣሕዋተይ በበይኑ ዝኾነ ፈተና ክበፅሓኩም ከሎ ንኩሉ ከም ሓጎስ ቁፀርዎ ከመይ ብእምነትኩም ክትፍተኑ ከለኹም ፅንዓት እዩ ዘፍርየልኩም ግና ብሓደ ነገር እኳ ከይጎደልኩም ፍጹማትን ምሉኣትን ምንትኾኑ ብትዕግስቲ ክሳዕ መወዳእታ ጽንዑ ሓደ ካባኻትኩም ጥበብ ዝጎደሎ እንተሎ ነቲ ንስኻ ከምዚ እንዲኻ ከይበለ ንኩሉ ብልክሲ ዝህብ ኣምላኽ ይለምኖ ንሱ እውን ክህቦ እዩ እቲ ዝልምን ግና ከይተጠራጠረ ብእምነት ደኣ ይለምን ከመይ እቲ ዝተጠራጠረ ከምቲ ንፋስ ኒዮው ነጃው ዝረፍኦ ማዕበል ባሕሪ እዩ ዝመስል እዚ ከምዚ ዝመሰለ ሰብ ካብ ጎይታ ገለ ዝቕበል ኣይምሰሎ ንሱ ኣብ ኩሉ ዕሊኡ ጽንዓት ዘይብሉ ክልተ ዝልቡ ሰብኣይ እዩ ድኽነትን ሃብትን እቲ ትሕት ዝበለ ናብራ ዘለዎ ሓው ልዕል እንተበለ ይተሓጐስ እቲ ሃብታም ከዓ ብናብሩ ትሕት እንተበለ ብኡ ይተሓጐስ ከመይ ንሱ ከም ዕምባባ ሳዕሪ ክሓልፍ እዩ ፀሓይ ምስ ዋዕያ ትወፅእ እሞ ነቲ ሳዕሪ ተንግሶ እቲ ዕምባባ ብኡ ከዓ ይረግፍ ደመ ትርኢቱ ድማ ይጠፍእ ከምኡውን እቲ ሃብታም ጓኒን ንብረቱ ክገብር ከሎ ይጠፍእ ፈተና እቲ ብግዜ ፈተና ዝዕገዝ ሰብኣይ ብፁዕ እዩ ከመይ ተፈቲኑ ምስ ወፀ ነቲ እግዚኣብሔር ነቶም ዘፍቅርዎ ዘተስፎም ኣኽሊል ሕይወት ክቕበል እዩ ሓደ እኳ ምስ ተፈተነ ኣምላኽ ፈቲኑኒ ኣይበል ከመይ ኣምላኽሲ ብእኩይ ኣይፍትንን በዓሉ እውን ንሓደ እኳ ኣይፍትንን እዩ ወሃቤት ኣፍቅር ዓለም ዓለሙኒ ሓላፊ ፍቶቱን ሓላፊ እስመ ኩሉ ሓላፊ ውእቱ
ورسي ونسهم مثلك الأول بمقبار بهيمانة العقب بس بالواد بورنا قدسوا كانوا مسلمين كل شيء مسلمين كانوا بكحمل مستنا حيلين بيتك كلهم سلطان مسلمان زلال الناس كايفو آمين وأما زلال كتما يتعروا إن جمرتها بوداتا زي كعب سلاح حيان وخبرات على الخصم أقول هذا بروزا سعسي أمسانا كالنا بس كارينا ما كنا أمسانا نولدنا سنسنا سلام مسنا ما قد أنسانا نا مستوى دوام القرآن ومساويتان ناهم نقرب بورنا كان الله سبحانه الله مشاهدة أشكال يعلم أحد الغرب يتعامل عن التشويش وسوق وستام زلقا مساعد زلال ما وبيتنا نعملنا نعود غاب تقولون المستير المصنع بيتنا ورز بس قالوا مسخاها أم عرفت أزمن الجيش رعبيها بسنة خاصة وكايدين كاس حوزنا على المستوى الصغير كان مساعدة وبيتنا نعنا ورستم بسحتهم من الأولى زرع على البلدان وقدروا إلى أسرار ومساعد كل اللي عادهم بس وفورهم سمع مخاطر وحمل وقلنا سكرنا نيكم مسد كايا رسول سانك حلوة أما بس ما كان بابار سليمان كاس كان ساتقول زيادة أمسحيا وبيتهم بالعادة تشوفوا بعد طاقة بيتهم بالعادة تشوفوا بس نسيت أبو جل قالوا مساعد زلال المال آمين مسألة حق هذا مساعد وارد استرخنا سلوك زين وارد بركة من سورة من زين كعبة نبأ نزول فاقة سبب أو نزول سلا نزول إنسان مول نعوض نايتان ورزق بركة بركة نحلنا زلال المال آمين يولا وارد وشبشته وعسل سلسلة كذا وشبشته سوا عسل سلسلة لتانسيت بزلا أباركم أفضل مستشعرون حالة أقالي سبعي نبي حصد برياسوس زسمو أيضاوي رهو لسو مستي أسو علي سبعي سرقيوس أولوس زبال بسلينة ينبر نبرة سرقيوس أولوس الأملاخ كسمع نجو لبرنامج ساولن ناو سوعو بناء الماس أوقالي سمو كمو يدربون نبرة نتيجة سنة كملمان خلقلو نجو لبرنامج ساولن تقاومو إتقالس تسمى ساول بنا መንፈስ ቅዱስ ወልዎ አዶኪሩ ጾሞ አታ ሁሉ ተንኮልን ሁሉ ፍርሃትን ዝመልአካ ወዲ ዲያብሎስ ፀላይ ኩሉ ጽድቂ ነቲ ኩሉ ነገር እግዚአብሔር ታሙቁ አምሲ ሃዶ አይታርፍን ኢኻ ሕጂ ከዓ ሃን እና ኢድ ጎይታ أبلغ يا كتعور زيون صحي أي كتب الإخاء بلو بو تقا سلماتن ولو أبزن عبتن أسوسو نابلغ بيلو حزو زمرحو دلي شعو التمسليني نتزمون ريو عملي بقولو ويتاخا تجرد نجاري كان من عمي وتلعنت ما قصار سنة بذكر مجهود وصغير من أنا يسكت شجاع نهار مجهود وصغير أعوذ بالله
የጸሎት ቤተሰና በተምሮ ወዳና አገር ታምራና ስለዚህ ተሰጋራና ሳሙዳት ዓለም በኋላ ወዳ አምላክ ላይ ተዝቦ ጸሎት ላይ በጥሩ ቅዱስ ዝባት ጸሎት አጥሩ ጋር አሁን ማግና ሁሉ ጊዜ ማጣብ ዝጎሩ ወርቀት አላፋት ለታላፋት ብርሃት ሁሉ ባህሩ ተሐምሱ ሶስ ቅዱስ ስጣሙ ዘነጋሩ ሳዘላ ለማለና አሜን ለአዳት ምብረክ ሁሉ ዝባት ቅዱስ ሁሉ ጊዜ ሁሉ ላይ ታምራ ሁሉ ጆስ ሲገና
መንፈስ ቅዱስ ይእዜኒ ወዘልፈኒ ወለዓለመ ዓለም አሜን ወአሜን። ለይኩን ለይኩን
وسمعنا يوسف عمر تسمع تعالى كل حال سلاسة سامي تسمع جاء وطعم البارنا نجمع بساط عاد من سزرات تلالنا قوم زلال بعد مامين وبتاع زجاجة لنا بروكيو لا مسلوه ولو عاد بتعمل عن سبروكيو ولا مسلوه راكيزن بس كشوم مسلوه ورو بس بروكيو بس كشام مسلوه علي علي Yeah.
ማቴዎስ ምዕራፍ 6 ከበዛ 5 እስከ ፍጻሜ ስለዚህ ሕይወትኩም ብትበልዕዎን ብትሰትዎን ወይ ለአካልኩም ብትወደድዎን አይትጨነቁም በሉአለሁ። ሕይወት ካብ ምብላዕ አካል ከዓ ካብ ክዳን ዶ አይበልጽም እዩ። ንዕዋፍ ሰማይ ተመልከቱ፣ ናይ ሰማይ አቦኹም ዳ ይምግበን እምበር አይዘርአ አይዓጽዳ ኣብ ማእከለን ኣይክባን እየን። ንስኻትኩም ስለ ግዳ ካባተን ኣዝዮም ኣይትበልጹን። ካባኻትኩም ከ ተጨሚቑ ኣገይሮም ሓንቲ እምነት ክውስኽ ዝኽእል መን ኣሎ? ብዛዕባ ክዳን ስለምንታይ ትጭነቁ? ዕምባባታት ሞሮር አይፈትሉ አይደኽሙ፣ ከመይ ኢሎም ከምዝዓብዩ ተመልከቱ። ኣነ ግና እብለኩም ኣለኹ ሰሎሞን እኳ በቲ ኩሉ ክብሩ ከም ሓደ ካብኣቶም ከምዘይተኸደነ እብለኩም ኣለኹ። ኣምላኽ ነዚ ሎሚ ዘሎ ጽባሕ ግና ናብ እቶን ዝድርበ ሳዕሪ ሞሮር ከምዝገይሩ ዝኸድኖ ኣብ ኮነ ደኣ ኣትንበልሎ እምነት ንኣኻትኩም ግዳ ክንደይ ኣብሊፁ ዘይከድነኩም። እምበኣርከ እንታይ ክንበልዕ ኢና፣ እንታይ ክንሰቲ ኢና፣ እንታይ ክንክደን ኢና ኢልኩም ኣይትጨነቁ። ነዚ ኩሉስ ኣሕዛብ እውን ይደልይዎ እዮም እሞ ንኣኻትኩም እዚ ኩሉ ከምዘድልየኩም ናይ ሰማይ ኣቦኹም ይፈልጥ እዩ። ንስኻትኩም ግና ቅድም መንግስቲ ኣምላኽን ጽድቁን ግበዩ፣ እዚ ኩሉ ድማ ክውሰኸልኩም እዩ። እምበኣርከስ ጽባሕ ንንስሓ ትጭነቕ እያ እሞ ብዛዕባ ጽባሕ ኣይትጨነቁ፣ መዓልቲ በከር ኣያብራ። ሰማይ ምድሪ ክሓልፍ እዩ፣ ካሊእ ግና ኣይክሓልፍ እዩ በለ ጎይታ
ስብከና ይሁንና በስመ አብ ወወልድ ወመንፈስ ቅዱስ አሐዱ አምላክ አሜን። አይት የእግዚአብሔር ወራሽ ሕዝበ እግዚአብሔር ሀበሻ ተሰብስበን በስመ ክርስቶስ ሰላም ከሚያደርጉ ከመቀነው ከሚያለው አሜን ተብሎ ለዋለ ዝባነ እግዚአብሔር አምላክና ይባና ድሆማት ባረቱ ክብር ምስጋና ይሁን እግዚአብሔር አምላክና ለዚህ በሰዓት ዝን ወላና አኺዋ ከቤትና አዝብ ስራዚ ለበረካቱን ቅድስና ስለዛሃውና ድጋሚ ክብር ምስጋና ይሁን ከዚህ ጋር ደግሞ አካተታል መንግስታዊ ገልቀቶና ተሰናይባል ይሆናል እመቤታችን ቅድስት ቅዱሳን ድንግል ማርያም በዘወርኃት እዚህ በዘመን እዚህ በአቦታት እናት ባራትና ተቀደሰትን ቆሙን ሰው ከቦታ ከእግዚአብሔር አምላክ ተረሆ በረከትን ጸጋን ኣብ ልዕሊ ቅዱሳን ከም ዘውረደት ከም ባረባ ቅዱስ ሕርያቆስ ቅዱስ ኤፍሬም ቅዱስ አባ ጊዮርጊስ ከም ዘባረኸ ንዓይና ሓፍሩ ክብራና ለእግዚአብሔር ሰናይ ፈቃዱ ይሁነልና ወይከውን ከመ ዕፅ እንተ ትክልትሃ ወመዓዛ ማይ እንተ ትኩን ፍሬሃ በበጊዜሃ ወቆጽላን ኢይትነገፍ ከምታ ኣብ ወሰን ወሓዚ ማይ ዝተተኽለት ኦም ወይ ከዓ ገረብ ይኸውን ከምታ ኣብ ወሰን ወሓዚ ማይ ገረብ ዝተተኽለት ፍርዓውን በብግዚኣ ብዘይ ምቁራፃር ግዚኣ ናብ ሰዓታን ዕለታን እትህብ ቆፅላ ድማ ካብኣ ዘይነግፍ ወይ እውን ካብ ቆፅላ ድማ ካብኣ ዘይወድቕ ይኸውን። መዝሙረ ዳዊት መዝሙር 1 ፍቅሪ 3 ዘሎ ኃይለ ቃል እዩ። በዚ ኃይለ ቃል እዚ እግዚአብሔር አምላክ ንዓይና አቡት መዝዕለት እዚ ንልብና ዝኩሓሉ ኃይለ ቃል እሞ እግዚአብሔር አምላክና ዓይነ ልቦና ከፊቱ ንፀጥቀሉ ኣእምሮ ክህበና ናብ ሰማይ ይባርኸና። እቲ ቃል ክጅምር ከሎ ዘማራይ ልበ አምላክ ዳዊት እንታይ ጀሚሩ ብፁዕ ብእሲ ዘይኮነ በምክረ ረሲዓን ወዘኢነበረ ውስተ መንበረ መስተሳልቃን ብፁዕ ብእሲ ዘይኮነ በፍኖተ ኃጥኣን እቲ ብመገዲ ኃጥኣን ዘይተመላለሰ ኣብ መንበር መላገፅቲ ኣብ መንበር ብሓሶት ናይ ዝፈርዱ ኣብ መንበር ኣብ ምልጋፅ ኣብ ዝነብሩ ካብ ቃል እግዚአብሔር አምላክ ካብ ቤት እግዚአብሔር አምላክ ሪኦም ኣብ ካልእ ቦታ ግዚኦም ካብ ዘሕልፍዎ ምስኦም ድማ እንታይ ዘይኮነ ዘይተቐመጠ ዘራይሙ ሕገ እግዚአብሔር ስምረቱ ኣብ ሕጊ እግዚአብሔር አምላክ ግና እንታይ ዝብሎ ደስ ዝብሎ ኣብ ሕጊ እግዚአብሔር አምላክ ዝተመርኮሰ ብሕጊ እግዚአብሔር አምላክ ናይ ዝገብር ዝመላለስ ወዝህጎ ያነብር መዓልተ ወሌሊተ ወይከውን ከመ ዕፅ ወዝህጎ ያነብር መዓልተ ወሌሊተ ንሕጊ ድማ ሕጊ እግዚአብሔር ድማ ለይትን መዓልትን ናይ ዝገብር ዘንብቦን ብኡ ድማ ዝመላለስ ሰብሲ ከምታ ኦም ወይ ከዓ ገረብ ኣብ ወሓዚ ማይ ዝተተኽለት ፍርዓ ድማ ኣብ ጊዜኡ
التهم قصار ما بالمعترف بالمبر قصار زينك ويكا قصار زينك بتسرب بغاز ما يبقى زمالس نايم جسوري مزال كون مجم ويتانا من عن يسوع كريستوس أو جيلاتي وسمع حمشته عن كذا ساعة تبعيل السيرة سنة أو مثلاً ذهبنا هاي القناة بزوج سب كم يكون مال زمان اللي بعمل هوي بتبقى مستمرة بتأكل شيء زمان أبز حالة ذات مقام سماهنا ويونا بزح زي كمليو فريساويان لا إسرائيل صحفتي تبينات كم صحفت من مال استبدل على لا يقوم زمانيو نتوصل إلى أملاهم ونكتر بدأ يقولون بتقرب يوم كابوس أنتي نركب حياة ولا كأم مولد أزقون نفس أزقون زي أنتي نركب النعملو زبوسون بو لا يقولون زمانيو نزول كريستوس أنتي يوم الله كأنسي قال هو تتركون سيركم نقريت النبيات كما تكون تلبوا ولا كل كلا هذا قريبا زعباين زنقرا إنسان زعما من النقرا زعما كريستوس ينزل مسكرا زعما ينزل مسكرا نزنا قرس نزلت أزمار على بعضنا راود بتبقى غير دايو أنت بزوج زبان سب كان زعما سلسلي أبصر هاي مالوت كتوسان أبواتنا سلسلة عشر شهور تلك أربعة كمون كلتا ميتين حاموسان أبي إفسوس تجاوبوا أمليكاس تجاوبوا أبوات أباسات سبتا أمرات سبقلي سماعيات بدايمن بمكان نزاك رسولة كريستيان زيا أصنعهم زركوا من أبوات كاين مالو والآن بعهدي قدس بيت كريستيان بعهدي قدس بيت كريستيان نأمن أنت لا يلقوا كله زهواريات هواريات استمزرتت على هواريات وانتهي زغنت وانجيل مالكوس معاف عصرتش تشتغل هاي أمزرع كريستوس نلقى مزامنسو انتهي اليوم لا لك سبعة نود سبب من يوم تصوعوا من يوم يأمنوا من يوم سبزعوا ويزاروا بيلهم سحاتهم انتهي يوم عليكم زمان نلو اليوم يوم نزلوها اليوم إلياس نلوها اليوم حركة من نبيات يبلغها ناول بيتن سزور الأمرات كان يوم تصوعوا يوم كلهم ببدأ سمعوا بزغلوا سمعوا لكسوس نيجيهم كنت لكسوس تايمون شعوب إنه نسخاتكم من تقولوني مسخاتكم من تقولوني أنا كنت في دروس أيوة هيا كريستوس هيا ودعنا هيخان إلو نهو بيتروس والديونا إكاساتا لك سقاو لما زانبالا أوي زبسنايات بيتروس والديونا بحق ذكا له نزل قرزي سكان دمن ويكا ناي سكان دمن ويكا ناي زامن تبع زي كونس ناي سمايات أبوي كسيدلكا غير سلكا سلازي نزاك كسيدل كريستيان نبيتي أبعيها هذا أبعيها كسبتها نو ناي شيء أفريقيا دم أكلنا وصوانيو سنزمان بولا كيلو والآن بعهد قدس بيت كريستيان أنت لا يلوك بعيد حوارات بزو مالك مالك قدوس مالك فلوي مالك بزو مالك ما بخون لا يزوان من يزوان أبقى تيابير عمنا لا يزرع هذا مو يزرع هذا قدوس جابير نابدنا كسر المالك ونسفر الكايلو إنه أكاز ملاكي داس يولي نازوانكي أبقى مزيامير أبقى متبعون سماوي نقص
እንታይ ረኪ ጸጋን ሞገስን ረኪኹሞ እንታይ በልኪ ደስ ይበልኪ። ሓደ ሰብ ምስ ተበልየ ቅዱስ ዝተባሃለ ብዙሕ ኢኻ ይበሃል። ምክንያቱ ኣብ ቅድሚ እግዚኣብሔር ኣምላኽ ብቅድስኑ በቲ ዝኾነ መገዲ በቲ ንሱ ዝሰርሖ ስራሕ እንታይ ስለ ዝኾነ ሞገስ ስለ ዝረክብ በቲ ፍሉይ ነገር ዘብሎ ነገር ሞገስ ምሰቃሉ ብፁዕ ይበሃል። ቅድስት ቤተክርስቲያን ብፅዕት እያ። ቅድስት ቤተክርስቲያን ብዙ ነገራት ብፅዕት እያ። ስለዝኾነ ካብታ ክርስቶስ ጀመራ ክሳብ ዝሓጂ ሰዓት እዚኣ እንታይ ኣይኮነትን ፍረ ካብኣ ኣቋሪፅ ይፈለጥን። ቤተክርስቲያን በዚ ሰዓት እዚ በዚ ዓመተ ምህረት እዚ ዘይነበረትሉ ግዜ ተባሂሉ ዝተቆፀረ ዘመን የለን። ካብቲ ክርስቶስ ዝተሰቕለሉ ክሳብ ሰዓት እዚ ክሳብ 2000 ዓመት ዝኣክል እናተቆፀረ መፅኡ ኣሎ። ካብዛ ዓመተ ምህረት እዚ ክሳብ ክንዚ ዓመተ ምህረት ወይ እውን ካብዛ ዕለት እዚኣ ክሳብ ዛ ዕለት እዚኣ ቤተክርስቲያን ብጠቕላላ ዘይትፅዋዓሉ ቤተክርስቲያን ተባሂሉ ዘይፍለጠሉ ተባሂሉ ዝፅዋዕ ዘመን የለን። እንታይ ስለዝኾነት ኣብ ቅድሚ እግዚኣብሔር ኣምላኽ ሞገስ ዘለዋ በቶም ሞገስ ኣብ ቅድሚ እግዚኣብሔር ኣምላኽ ሞገስ ዘለዎም ኣቦታት ኣብ ልዕሊኦም ስለ ዝተሃንፀት ብፅዕቲ ቅድስቲ እንዳተባሃለት እንዳተመጎሰትን በቲ ዘለዋ ቅድስናን ብፅዕናን ድማ ንዘለዓለም ወንጌል ማቴዎስ ምዕራፍ 18 ካብ 19 ጀሚሩ ዘሎ ክርስቶስ ደቀ መዛሙርቱ ክልእቶም ከሎ እንታይ ኢልዎም? እንሆ ናብ ኩሉ ዓለም ልእኸኩም ኣለኹ ብስም ኣብን ወልድን መንፈስ ቅዱስ እናጥመቁ ድማ ንኩሎም ኣሕዛብ ኣይገበሮ ደቀ መዛሙርተይ ይበልዎ ኣነ ድማ ንዘለዓለም ምሳኹም ኣገብር። ኣብዛ ቅድስት እዚኣ ቤተክርስቲያን እዚኣ ብምህላውና ደስ ክብለና ክንሕጎስን ባህልና ክንነብር ይግባአና። መግለፂኡ ከስናይ ምንታይ እዩ? ኣብ ቤተክርስቲያንና ኣብዛ ቤተክርስቲያን እዚኣ ምህላውና ብሃዋርያት ዝተመሰረተት ብደም ሰማዕታት እንበዓል ቅዱስ እስጢፋኖስ ሊቀ ዲያቆናት ቀዳማይ ሰማዕት ብዳርባ እምኒ ተጨብጭቦም ደሞም ዘፍሰሱላ እንበዓል ቅዱስ ያዕቆብ እሁለ እግዚእነ ተባሂሎም ዝተፀውዑ ምስ ክርስቶስ ዝዓበ በዓል ሄሮድስ መብዓሊኦም በዓል ኢሎም ኣብ ማእኸል ኢየሩሳሌም ኣብ ኣደባባይ እንታይ ዝኾነና ክሳሮም ዝተቆረፁና ቤት እያ። ግና በቲ ደም ዝወሓዘ ደም በቲ ዝፈሰሰ ደም እታ ቤተክርስቲያን እንታይ ዝኾነ ትኸይድ እናጠጥዐት ትኸይድ። ኣብ ቤተክርስቲያን መቸም ናይ ሰማዕትነት ግዜ ዘይተባሃለሉ ሰማዕትነት ዕሪቡ ደውል ዝተባሃለሉ ግዜ የለን። ኩሉ ግዜ ሰማዕትነት ኣሎ። ኣብ ዝተፈላለየ ቦታ ኣብ ዓለም እንተረኣኸና ብዝተፈላለየ መገዲ ክርስቲያናት እናተሓብሉ ዝነብር ዘመን ኩሉ ግዜ እዩ። ምክንያቱ ፈተና ስለ ዘለዎ ካልኣይ እውን ብኡ ድማ እትፀንዕ ቤተክርስቲያን ስለ ዝኾነ መስዋዕቲ ኮይኑ ዘይኮነስ ጴጥሮስ ወልደዮና ጳውሎስ ኣብ ቅዱስ ያሬድ ኣብ ድጓ መፅሓፉ ብዛዕባ ቅዱስ ጴጥሮስን ጳውሎስን ኣብ ኣብ ሮማ ምስ ተሰየፉ ካብኡ ደሞም ህየንተ ደምከ ምንቲ ትደምካ ዝፈሰሰ ኣብ ኢየሩሳሌም ኣብ መስቀል ዝፈሰሰ ነታ ቅዱስ ሐዋርያ ቅዱስ ጳውሎስ እውን ኣብ ግብረ ሐዋርያት ምዕራፍ 10 ፍቕዲ 18 ዝረአየ ቃል እንታይ ይብሎ? እንሆ ነታ ብገዛእ ደሙ መንፈስ ቅዱስ ዘርአያ ቤተክርስቲያን ንዓ እንታይ ገበርዎ? ሓልው ይብልዋ።
نعان خحلو دمو راقي روما سنزفسسو انه دمو متلقى كعو عفسسو نازل ما مسوات غيرو عقلميها قربه مندز مسوات زلما معنا لكها يقرب لنا برغتهم ما قدسنا نالك اشاره ابدو رسلم ربنا ስለዚህ እዛ ቤተክርስቲያን እዚኣ ቅድስትን ብፅዕትን ተባሂላ ቅድሚ እግዚአብሔር አምላክ ሞገስ ዝረኸበት እናገልገለት እናፍረ እናወሃበት ትኸይድ እንትረኣሃልያ ንሕና ኣብታ ቤተክርስቲያን መፅእ እንትረኣሃልና ኮይና ንሓና ክፍረ እንታይ ይመስል ክንገብር ይግባአና ኣብ ቅድሚ እግዚአብሔር አምላክ እንታይ ክንበሃል ብፁዓን ክንበሃል ويكون كما إز أنت تكتها بمهازا معي أنت تقول يا ببيزي أو إزالي إيمانيا بحيو زمان اللي بعمل إنه نفنوت إيقا مجد تسعقان زيادير يفلتاليو مجد تسعقان زيادير تاكبري يفلتاليو ناي حقا مجد جينا تتفي عيون خاطاني حتى تتفق مجد تسوي እግዚአብሔር አምላክ አታ እግዚአብሔር ዝፈልጣ መገዲ ጽንዕት መገዲ እግዚአብሔር አምላክ ክስብተና ናዋል ብረና እግዚአብሔር አምላክ ሰላማዊ ልከና አባ ዮሐንስ ምዕራፍ 2 ተመልክተና ወይና ክርስቶስ ንዮሐንስ ወንጌላዊ ፍቁረ እግዚእ እንታይ ናበለ ይዛረቦ بزعبا اتو قدام والكريستيان بزعبا اتو كم حواريات نبيت الكريستيان استركبوا كم عقل تقويلهم كم مرح تقويلهم استسلموا قلا أما قدهم زنبعوا بزعبا زيهم سمعنا كأقرب من قوله أبا يوحنس معنا كلتا كفري شومات جميل زلوا انت راهم كنا نعمل اخر الانسان سامينو كم زي الكاس حامل بزعبه كانت الانسان كان دايما تقدماين لحالين ويفوز نبرن حياو زبانن كم زي بالعلو سرابخان بتمنات كان يفلد ايه بناخر حتى ميخان كابتم ايوب ينازلوا بناخر محبة سيطان أمبر أيوز ليكون سألبي كان يتقبل كون كان تقبل كون إفلتيه لذي زملاء سأكام بكا عيتنا اليوم ክርስቶስ ቅድመ ሕፃን ዝምዝራው ሐዋርያ ዮሐንስ እነሆ ኣነ ብቅልጡፍ ይመጽእ ኣለኹ እቲ ኩሉ ኣቂዱ ዝሓዘ ሞይቱ ዝነበረ ሞይተ ዝነበርኩ ግናኻ ሕያው እየ ኩሉ ድማ ኣቂደ እዩ ኩሉ እንታይ ኣቂደ እዩ ንኩሉ ድማ ከከም ዝግብኦ ዓስቡ ኣብታ ዝመጻእላ ግዜ ክህቦ እዩ ክዛረብ ከሎ በዚ ጀሚርዎ ክርስቶስ ብድሕሪኡ ፍረ ናይቶም ደድሕሪ ሃዋርያት ዝተረከቡ ኣቦታት ይኹን ምእመናን እንታይ ይመስል ቤተክርስቲያናት ፍረናቶም እንታይ ይመስል ክዝርዝር ጀሚሩ ኣብ ቤተክርስቲያን ገብርኤላ ምስረ ዘላ ኣብ ሰሚስ ወይ ከዓ ንእሽተይ ኤስያ ዝበሃላ ካብ በዓል ቱርኪ ንግሪክ ንላዕሊ ዘለዋ በዓል ኣርሜንያ ዘለዋ ከባቢ ንእሽተይ ቅስቃፋ ማእኸላይ بحر زلوا إذا أو ناشطو عدنا وكان ناشط إيش هذا هاي البيت كسانة بزاف البيت كسانة ترجوها الناس وانجراوي سبلان سهل البيت كسانة نادز مزاك مكرا عدد حيو إنه ما أنت خدمتون اليابس مجرحاتهم نبي عسرتي تلبيكم إيو عسرتهم عاتهم سوا غربكم إيو نصارنا كسر عمود أمونكم آنود آخر الهوات كذا بكاء
نتي قدامي ناي سامرنيس تبهال بيتكسا قدامي تذهبوا فرناتكا زيلتلو فرناتكا أقربي بزويها تبهاللو نعسة معال زاكل بما سيطان نجد ويقع بنايتو سيطان زمعانو سيطان نجد سيطان زغلو مكرا قبلكي ما تأكاي نعوغنا كذا موت ممكن عسى معال ما كمالي مشان أبزاك على سحبنا نعمل عسى معاليا ندم هوانا ويقع ندم استقبلوا ودعوا عسى معالهم لما أظن عسى معالين سايكونا عسى معال مالد وزير كسان أصلا عسى معال مولي مولي وكا كابت نسخة استقبل كارك نسخة ندى بيتك نسخة محبل كنسوس ندى بيتك نسخة كتباسي أسجمل كانوا كسان عسى ساعة تشرشنا فتنا نهاركاي تراهركاي نساعنا كساعة موت نايم المن عسل معاتي إذا عسل معاتي حتى صغيرا تفاقدا ودا ذلك المعلم ترسكي رسول المسيحه هكذا من يروي ثم أوصل وآمنتي إنه نصاحي كان خوانا تفريق ناس انتاكن كوننا بحريقها سلازي خوانا كي تتلينا عين دلينامو حجون نقص كيرون كسيبا كاسلز دلبلو كافت وتعالى كايلو نقص كيروس حكرم كله ادخلام من حواريات لميس وزنبرة أوتيوم كان كان قاشا أمسيوم كام روما كوزوة تنبيوم خصوص من زلزاله مثل ما عاد زيادة بخمس التحلفن ويعسك مع المقدمة الحزين كلاس ملئ وكلا قولها أنا لا أقدر فبكاي نسحقنا كساب موت أمون كون بس لما أنا أعطيك بكاي أخي العود كبكاي أخي العود ما لنتهي مالتي دايما أنا أعطيك ويكون كمأز أنت تكلها أو مازوماي عاوز وسن ويكا وسن وحازماي تتكلم ويقرأ كل جزياون جزيا ساعة انتهت فراء التهفرة التهفرة وصلت ما زينك التهسب بسوس وانا ملك حالا زي ما لسه كان زاقر الزياء ايو ويمن إذا خمس عين زمرسب انتهي بسوط ايو يبلنا له قدس زمان الباب نراوي كل ثم نتوم مراحل يوم نتوم دوكم تكمل إنه بطعان تبالو مجدي بطعان كرايكم تسوع المجدي أخير عود توهاب المجدي ناي إذا محبة سيدنا آيونا بهذه كنا محبة سيدنا زوان وأم مكرا نملي وتقول أقولكم كرا خوكم بزي ما يبصناهم معكن منزلي بس لازمنا حساب موت ناكل كل نسول إذا كان حساب موتنا حساب إذا كمية قيمنا نهاية ما يكسر إنه يعقل السرات زحلني حكمت السماوي أبوي ما أنقذه تيرانا كم يسوونه إذا أكل من سبات أمن النهار أكل من السماوي أبوي أقوله كأمونه هذا نقول سنة أبوه أو الآن يقوم في الكريستيان بزعامها مثلا أبزلنا بزمن حيوانات من الحيوانات مشكورها نبغى بفلاي بمناطق زوارنا على كلامه ويوزن كلامه حيوانات مالت زي الصدق ويود
ምስናይ ክርስቶስ እምነት ወይ ከዓ ምስናይ ሓቀኛ ዝኾነ እምነት ርክብ ዘይብሉ ገይሮም ቃል ዝገልፅዎም ዝሓልዩ ሊቃውንት ቤተክርስቲያን ንሃይማኖት ክትርጉሞ ከለዉ ሃይለ ቃል ንባዕሉ ግዕዝ እዩ ሃይመነ ተኣመነ እሙን ኮነ ኣብቲ ንሱ ዝገብሮ እንታይ ዝኾነ እሙን ዝኾነ ዘማርያ ልበ ኣምላክ ኣብ መዝሙር ምዕራፍ 7 ወይ ከዓ መዝሙር 7 ሓደ ቃል ተዛሪቡሎ እንሆ ኣብ ቅድሚ እግዚኣብሔር ኣምላክ ኣብ ፅላል እግዚኣብሔር ኣምላክ ኣብ ቤት መቕደስ እግዚኣብሔር ኣምላክ ዝሓድር ወይ ከዓ ዝነብር ሰብ መን እዩ ኢሉ ተሓቲቱ ኣብ ትሕቲ ዝሓተቶ ብመንፈስ ቅዱስ ተመሊኡ ድማ እንታይ ኢሉ ብሓረጣ ዘየለቀ ዘይሕሱ ብሓሶቱ ንሳት ዘየባእስ ዝበልዖ እኳ ክንሱ ግና ነቲ ዝመሓለሉ ወይ ቃል ዝኣተወሉ ዘይለውጥ ሰብ ከምዚ ዝኣመሰለ ሰብ ኣበይ ክነብር እዩ? ኣብ ቤት እግዚኣብሔር ኣምላኽ ኣብ ቤት መቅደስ ከዓ ዝነብር ሰብ እዩ። ስለዚ ሃይማኖት ማለት እሙን ማለት እዩ። እሙን ንሕና እምነት ብክርስቶስ ንኣምኖ ኢና ንብል ክርስቶሳዊ ይእመን ነው። ሃይማኖት ማለት እግዚአብሔር አምላክ ማለት እግዚአብሔር አምላክ ኣብ ኩሉ ዝብሎ ቃሉ ላይ እሙን ማለት እዩ። ሃይማኖት ማለት ድማ እግዚአብሔር አምላክ ማለት እቲ ቅዱስ ቤተክርስቲያን እግዚአብሔር አምላክ ኣብ ኩሉ ዝብሎ ዝገብሮ እንታይ እሙን እዩ። ሐዋርያ ቅዱስ ያዕቆብ ቅዱስ ዮሐንስ እንታይ ይብል ዛሪብሎ ንሕና ክንፅልም ከለና እግዚአብሔር አምላክ ከምዝሰምዓና ኣሚንና ኢልና ጸሎት ትገብር ጸሎትና ምስ ወዳእና ድማ እቲ ዝደለናዮ እግዚአብሔር አምላክ ከምዝሃበና ኣሚንና ድማ ንኸይድ እሙን ምዃን ማለት እዩ። እሙን ምዃን ማለት ስለዚህ እግዚአብሔር አምላክ ደቂ ሰባት እሙን እዩ። ንሕና ድማ እግዚአብሔር አምላክ እሙናት ምስ ኸውና እምነት ዝህልወና ስለዚህ እግዚአብሔር አምላክ ኣብ ልብና ኣጽኒዑ ከምታ ኣብ ወሓዚ ማይ ዝሰፈረት ዝፀለኸለት ገረብ በብእዋኑ በብግዚኡ ዝፈረት ድማ እግዚአብሔር አምላክ ሰናይ ፈቃዱ ይደግፈና ሰማንያ ልብና ይሕረጠና ወስብሐት ለእግዚአብሔር ወለወላዲቱ ጸልዩ በእንተ ሰላም ቤተ ክርስቲያን
እንተ ወያዝርዘይተ በዚአብሔር ለጸሎት መንበርነ አባ ጴጥሮስ እግዚእነ ርእሰ ኤጲስቆጶሳት ዘሀገር አባይ የኤርትራ ወሊበርስ ሀገር አበዊነ ብፁዕ ጳጳስ አባ ጳውሎስ ወኩሎም ኤጲስቆጶሳት ቀሳውስት ወዲያቆናት ርቱዓን ሃይማኖት
أبون بتامر عن الجابر حد عارف بيت التسول والواحد مسمع على صونه مسراوي تسبيسات تسطات تسبتره بحر وايز من سقوم فقد بزي سماك تسرد ما يحتاج لمسه زي حركتنا وصل كم سدول كم سبع عليها وافعص ترمد درز بسبب كرم مستقبل بوده مسافر مع خامات تقول تنسى نزل بابو نزل عارف بما عايز تقبل تخاف مسرت عارف متعانه مسافر نور بس كل زمان رب تزور تسردنا እግዚአብሔር ዝወጠሩ ተንጽፎም ወለትበው የብንብል ናይስ ጋር ወደ ትግራይ ቅዱስ ንጽሕና ንሕና ዝቡ ወስወን ተቆፈለ ሙላቱ ተሰጠው የብንብል እግዚአብሔር አዳም የዋንስ ዝወጡ ወጥሮሚው ባራብ ተስጋና ምስል አብዛስ ጋር ምስጋ ለዚህ ብዙት ሞት ነጥብ ዘላት ነው ንሕና ባላ ሩዛት የሞ በደም ዝሩ ፍላዩን ዕዱራቱን ጽየት هو ጻድቃን ኃጥአን ዝጽኡ ተሳሙታና አምን ሁሉ ከተው ጉድር ማዓት ፍቅሩም ዘበውና እንደገናው ተሰብዋኑ ፈተሰም ናምን በሐቅ ዘዝሆነ አምላክዩ በሐቅ ዘዝሆነ እግዚአብሔር ቃልዩ ለሰይጣኑ ለከቱ ለቱ ሲማት
بدل الملحمة يتنظم موتات مسلسلات ولا تمر أقوام تعبير على البطل ما وعلى المزيو ومرت بطاقات ناكل berapa apa petuzuna apa petuzuna kunata tuzarun aku ada ikrar udah berbuat itu halu masalah malam amin كما እግዚአብሔር እንደምትወዱኝ በቤተክርስቲያን ዘሉ ቅዱሳን መላእክትን ስዕልና ብርሃን አብስለሰሉ ነፍስዎን ተመልከቱ ሰብነት ቅማችሁ በደል ጸጥማ ይዘክሩ አደኳም ሱሳይ ብለን ከሁሉ አሰሩ እግዚአብሔር ይዲም በስልጣኑ እግረበ ሕይወት ቅዱሳት
التي نبرت
ለነዚህ ቀንሳፋ ምንቱ በጣም ጣለቱ ትዛዘ ገብረ ማምናናት
Oh
Christos Regio Mare Christos Regio Mare Christos Christos Regio Mare Christos Regio Mare
ولقد حدث وأشبال من ظهور المنزل فواز من فلاي من الوقت زمن بإنتنا ونقص زمان ستنا سبعة ونبدأ حلف لا ويوم آمين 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 ولقد قدس وتقطع عن ساعة كلمة وتعين من الجبلين من قبل من يزبلوا يودن من عند القوم من دان حلف وهابو آمين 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 إيمانوا بالله تعالى مخنا من حق الجزء مستدر من المصدر من الجسم على المصدر ولقد حدث وأشبال من ظهور يوم زادت من سنة قبيل ومسعى جلال ما لم نبيه ድርሳን ዘደረሰነ በእንተ ዝንቱ ቃለ ከመ ዘይትረሳዕ ምንትኒ በእንተ አንብቦት ውስተ ዝንቱ ክፍለ ዘመን ብርለነ ወይደልወነ በከመ ንእንቶ ካልእነ ዲቤ ዘነባቢሆሙ ቅድመ በከመ እግዚአብሔር ያስተርኢ ጻድቅ ወይኄር ዘለዓለም ባሕቲቱ ዘይመውት ከማሁ ለመድኃኒነ አምሳሊሁ ለአብ ውእቱ ኩሉ ዘተነገረነ በእንተ እግዚአብሔር አብ ስመ አምሳሊሁ ውእቱ ዘይትመስል ዝንተ አምሳል ካልእነ ምንትኒ ወዝንቱ አምሳል ዘአምላክ ጽድቅ ውእቱ ዘይመውት ኄር ወቅዱስ አምሳሊሁ ዘይመሂረነ ከመ እግዚአብሔር አሐዱ ውእቱ ወዝንቱ አምሳሊሁ ውእቱ ዘአስተርኢ ወዘለሊሁ በኩለ ልደት ኩሉ ተግባሩ ወኪያሆሙሰ እያስተማስል እስመ ባሕቲቱ ተወልደ እምአብ ወወልቱ ተገብረ ኩሎ ሶበሰ ዝንቱ አሐዱ ባሕቲቱ ተፈጥረ ወተወልደ እምኅሌሆንወ ለሌሁ ቅድመ ኩሉ ፍጡራን ወዋህዶ በእንቲኡ አኮነ ፈጠረ ምስለ ኩሉ ፍጡራን ከመ ይኩኑ ፍጡራነ እምኔሁ ባሕቲቱ እስመ ፍጡር ውእቱ ምስለ ኩሉ ፍጡራን ለሌሁ እንዲተሃለቁ ምስሌሆሙ ዘከመ አሐዱ እምኔሆሙ በከመ ይሄሉ አላውያን በስሕተቶሙ እስመ እመሰ ከመዝ ውእቱ ትውልደ ኩሉ ፍጡራን እምኔሁ ወዝንቱሰ ይደል ወርስት ውእቱ ሀልዮቱ በዝንቱ ወተናግሮቱ ወጥበቡኒ እንተ ተወልደ እምእግዚአብሔር በእንተ ምልት ትትፈጠር በእንተ ምክንያተ ያድኅነቶሙ ለሰብእ ወባሕቱ ተፈጥረ በልብስተ ሥጋ ወአኮ ዘተፈጠረ ኩሎ አሚረ አላ ተፈጥረት እንተ ለፍኖት እግዚአብሔር እንተ ለሌሁ የሐውር ወለጸብእ ዘየሐውር ዲቤሃ ሀበ እግዚአብሔር እስመ አልቦ እምኔሁ ዘይክል በጽሐ ሀበ እግዚአብሔር ዘእንበለ ወልደ ወበምክንያቱ መጽሐፊ ዘይቤ ከመ ውእቱ
ኩሉ ተግባሩ ይመስለከ ከመ ፍጡር ውእቱ ሰማይ ዘተጽሕፈ እምድኅረ ዝይብሉ ከመ እስመ ውእቱ ተፈጥረ ኩሉ ፍጥረት እስመ በስማያት ወእለ ውስተ ምድር ዘያስተርኢ ይብል በእንተ መናፍስተ ላባውያን እለ አልቦሙ ሥጋ እለ ያስተርእዩ ወይብሉ በእንተ ሥጋውያን እለ ያስተርእዩ። ወካዕበ ይወዝቱ ቅዱስ ቄርሎስ በደብረ ሲኑ ውስተ ክፍለ ሰማን በእንተ ዘተጽሕፈ ውስተ መሳልያት እንተ ትብል ጥበበ እስመ እግዚአብሔር ፈጠረነ ወዘንተ ኒቤ ከመዝ ኃይልነ ቅድመ በእንተ ዘውስተ ምስልያተ ወምስልያነ ብዙኃን ይትዌከፉ ዘንተ ይቤ እስመ እግዚአብሔር ፈጠረነ በቅድመ ፍናዊሁ ተግባሩ ያበጽሕዋ ለተስበይቱ በከመ ተስተብህለ በወንጌል በከመ ቃል ሥጋ ኮነ ተፈጥረ ጥበብ ዘውእቱ ቃል በከዊነቱ ሥጋ መቅድመ ተግባሩ ለእግዚአብሔር እስመ ዝንቱ አምላክ ኮነ አሐዱ ምስለ ሥጋ ዘነስአም ቅድስት ድንግል ዘእንበለ ወላጤ እስመ ተግባሩ ለእግዚአብሔር ምሁራን በተፈጥሮቶሙ እምነ ጥበብ ዘይዜ ቤት ተፈጠረን እግዚእ ቅድመ ተግባሩ ተፈጥረት ከመ ትትወከፍ አርአያ ገብረ ወትቤ ፈጠረነ አብ አላ ትቤ ፈጠረኒ እግዚእ በዘሰ ሀለወ ለወልድ ትናገር ለመንገለ አካል አብሁ ባሕቲቱ ይሰመይ አብሁ ለሊሁ ተፈጥረ በግቢረቶ ሎቱ አርአያ ገብረ በእንተዝ ይቤ ፈጠረኒ እግዚእ ወይቤ አቡየ ወበድልወት ኮነ ኩነኔ እግዚእ ከመ ይፈቅዱ ተግባሩ ከመ አእምርቶ እስመ ተዘምደ እጓለ እመሕያው ጸመወ እምነ ዲያብሎስ ወአጋንንቲሁ ወይደለዉ ይትነሣ ለዝሉፋ በሙስና ወበእንተዝ ጽሕቀ እግዚአብሔር ለተዝማደ እጓለ እመሕያው ዘሰማነ ከመ ያድኅን ወይደልዉ ይኩኑ መድኃኒተ ማኅበ እምኔሂ ወበእንተዝ ፈነወ ወልዱ ዋሕድ ዘተሰብአ ጥበበ ይኩን ሥጋ ውስተ ከርሰ ድንግል ወላዲተ አምላክ ማርያም ወነሥአ ቃል ዘውእቱ ጥበበ ሥጋ ዘወቱ ነፍሰ እምበለ ውላጤ ከመ ያድኅኖ ለእጓለ እመሕያው ዘመሰነ አኮ ዘተቀብአ ወርእሱ አላ ተቀብአ ከመ ይኩን ዲበ ኃይላት ብዙኃት ወበከመ ተብሂለ በእንቲአሁ ባሕቲቱ መንፈሰ እግዚአብሔር ላዕሌነ በእንተ ዝቅብአነ ወፈንወነ ወአስተፈስሖሙ ለነዳያን ወይፈውሶሙ ለቁስላን ልበ ወይሰብክ ግእዛ ለፀዊዋን ወይርእዩ ዕውራን ወይሰምዮሙ ለመዓቴ እግዚአብሔር ውርየ። ወአዲ ቅዱስ ጴጥሮስ ጸሐፈ በእንተ ኢየሱስ ከመ ውእቱ ተቀብአ እግዚአብሔር በመንፈስ ቅዱስ ወኃይል መጽአ ወአድኀኖሙ ለእለ ይትአገሎሙ ዲያብሎስ ወእምዝ ኮነ ኢየሱስ ክርስቶስ ተሰብአ ወሞተ ወየሐይወ አኮ በእንተ ምንት ዘእንበለ ዳሙ ከመ ይኩን እግዚእ ለኃያላን ወለሙታን ወበከመ ውእቱ ተቀብአ ውእቱ ሞተ ወሐይወ ከመ ይፈጽም ዘተጽሕፈ በእንቲአሁ ተፈጥረ ከመ ይኩን ቅድመ ለተግባሩ ዘከመ ቃል መጽሐፍ ወጥበብሂ ዘትብል ፍጠረኒ እግዚእ ያርኢ የአምር በእንተ ዘፈጠረ በርእሱ ሥጋ እምከርሰ ማርያም ድንግል ከመ ይትፈጸም ትንቢተ ዘይቤ ናሁ ድንግል ትጸንስ ወትወልድ ወልደ ወትሰምዮ ስሙ አማኑኤል ወዘተርጓሚ እግዚአብሔር ምስሌነ ጸንሰት ድንግል እንዘ ኢተአምር ብእሲ ከመ ይኩን እግዚአብሔር ምስሌነ ወለደት በከመ በውእቱ ይኩን እግዚአብሔር ምስለ እጓለ እመሕያው ወአዲ ይቤ መድኅን በአበ ዘንተ ነቤ ኢሳይያስ በእንተ ልደቱ ድንግል ወበእንተዝ ተጸንሶ እምከርሶ ከመ አቅመ ምግባራቱ ብዙኃት ወአቅመ ነገረ ያዕቆብ ወአስተጋብአ ዝርዋነ እስራኤል ወበእንተዝ ገበረ ተፈጥረ እምከርሰ ድንግል ወላዲተ እግዚአብሔር
ይኩን ጥንተ ወቅድመ ለተግባሬ እግዚአብሔር ወኩሉ ዘያፈጥር
ለእግዚአብሔር አምላክነ Wanda
እግዚአብሔር ወበማርያም ሳሉ ይትባኡ ወንፍቃባ እግዚአብሔር አምላክነ ተገብሮ وبيتا اسمها ألف استغفار سعزل على الحلول العيون وبيتا اسمها ألف استغفار سعزل على الحلول العيون وهرم حلول بيتا لنا نحن نحن يسوع كريستوس خيال بجاز مكان رسالة المقام تنصبر كانت لنا تنقذ هذا يسوع كايا قدس بدرسان تحلوا أنا قدس بدرسان نسألكم زتأكلكم زسألكم نعمتنا من حدنا يسوع كريستوس قدس براز برعكم كل دون سدكم فلت بهتاجهم زي بتزوركم هتأكل حلمكم زعل بين حرب المرسل حرب زرع لما علم عنه زيوم هذا نفس الزرع عزته زي وما من دزنا مريم هارم نفسه العصر مقتدين يا أبي يا أبي يا
በሰላም ቅዱስ አምላክ አመረ ሰፊነ ዛብዛት ይለቃይደበ ቅዱስ አባ ጴጥሮስ ሊቀ ጳጳስ ሀገረ እስክንድርያ ለተሰይመም ዘረ ቅዱስ ጢሞቴዎስ ውእቱ መቆም ላሁ ሊቃነ ጳጳሳት እስራ ስርዓቱ ወለዝንቱ አብሃረ እግዚእነ ለስሜተ ሊቀ ጵጵስና ወለረጅም ነበር ሐዋርያቱ ወጸሐፈ ለቱ ቅዱስ አቃቤ ሊቀ ጳጳሳት ሀገረ እስክንድርያ ዘይታመን ጌታ ሃይማኖት በእንተ ሃይማኖት ለግዝፍ ነው ነው አለይት መልእክት ለተለሰብ ተቆጣና ማይብራን ዞመ ማበሪካ ጳጳሳት አካኪዮ ለተናወቶ መልእክት ለዮሞቶ ቆም ለቅዳሴ ቁርባን ዋን በባለይት መልእክት ለቅድመ አምኖ መቃቦ ተወስወቱ ወአብዝ ጸሐፈ ቅዱስ አካኪዮ ኦቶ መልእክቱ ለቅዱስ ጴጥሮስ ቃል ወፈኖ ቅዱስ ጴጥሮስ ጌታ ፍቃሬ ቃላት ብዙኃት ወንዝ ሃይማኖት ዝዝብ መጽሐፍተ ቅዱሳን አስተጋባሆሙ አባ ጴጥሮስ ለኤጲስቆጶሳት ዚአሁ አንደባ በቅድሜሁ ለይእቲ መልእክቱ ወተፈሱ በትባሬ ወተሎሙ እምቃላቱ ፍቃሬሁ ወተአምኖቶ ስታብሔም ብሎ ሃይማኖት በሃይማኖት ርትዕት ወጸሐፈ ላዕለ ዝንቱ አብአቢ ምንዳቤ ወጸሐፈ ላዕለ ዝንቱ አብአቢ ምንዳቤ ማይወት አራውያን ወማራውያን እስከ ተደቅሞ መንበረ ሲመቱ ወደረጃ ተማወተ ተሰኘው ውስጥ መንበረ ሲመቱ ወከነ ወተረኝ መርሆሙ ለመሬቱ ያጸንሆሙ ውስተ ሃይማኖት ርትዕት ወአነው ቆለር ሆቀን የመጅደ ርትዕት በኩሎ መለክተ ወይም ሮም ከማይጠዶን ውስጥ ሃይማኖት ርትዕት መላኪሁ ወሰብአሎም ዝሆሚ ሮም መላኪሁ ነገረች መንበረ ሲመቱ አደረው አመቶ ወዲ አይደብር ሰላም ረከሊት ኩም ዲላላዋና ሜትራ ከሚሎ ቅዱስ ስድዩ ወለ መጀመሪያ አዲስ አበባ ይሁን ሆም ለህዝብ ተመዘሉ አዩ ወገሞሙ አጳጳስ ቤተክርስቲያኑ ከሚራዩ ዳጥሪያ ክርስቶስ ደግሞ አዩ ያግደ አይደባ አይደበ አባስ ስድዩ ሊቀ ጳጳሳት ስድያ ምልኮም ለአውሪካ ጳጳሳት ተሰብስበው ወነበረ መንበረ ሲመቱ አዘኑ አምሳ ዓመት ዘይሮም ለቱ አይደበ በሰላም ርኩት ዲላላ ማለት ወዛዲ ወነዝካረ ሽንቱ ወለይት እስክንድርያ ወቅድስ አንድታ ያው አባ ሊባቦስ በረኮቶም ያሉ ዲላላ ማለት በስማው ወቁ አባዳት
በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ስለ እግዚአብሔር አምላክ ከመሃሌርና አሜን። እግዚአብሔር አምላክና ዝኸበረን ዝተመስገነ ይሁን። ድጋሜ እግዚአብሔር አምላክና በራሴና ሰላም መጀመር ዘለጸመና ክብር ምስጋና ይስሐዮ እሺማ ካብዝ መጻፍ ተክና ዘሎ አትምት ሰንበት መደቢ አህዋትና በዘመና እንዳወጻሁና አምዱ አብዘን መዝሙር ስምስራት ስልጣን አብየና አሜንና በሐበረት ዘመን ወናምን በወልድ በወልድ ወናምን በወልድ በወልድ ወነአምን መንፈስ ቅዱስ
Tower,
Yeah.